ܕܝܢ ܥܠܡ ܩܕܡ ܐܠܗܐ، ܕܘܟܪܢܐ ܠܡܠܦܢ̈ܐ ܘܠܦܩܝܛܘ، ܕܪܩܘܒܠ ܠܡܫܝܚܐ ܘܢܛܪ ܦܘܩܕܢܐ. ܕܘܟܪܢܐ ܠܕܪܕܪܝܢ، ܕܘܟܪܢܐ ܠܦܐܘܠ، ܥܠ ܡܕܒܚ ܩܘܕܫܐ، ܥܠ ܟܠܝܗܝ ܕܡܨܚ ܫܠܝ ܠܟܠܢ. ܡܫܘܚܬܐ ܡܘܠܦܘܟ ܨܘܡܐ ܘܨܠܘܬܐ ܘܬܩܘܬܐ ܕܢܦܫܐ، ܪܥܝ ܠܡܫܝܚܐ ܕܥܒܪ ܒܪܘܚܐ. ܒܪܟ ܡܪܝܐ ܚܘܫܒܢ ܘܪܝܚ ܡܫܝܚܐ ܕܝܗܒܠ ܦܘܪܩܢܐ، ܫܡܥܝ ܪ̈ܙܐ ܟܠܗܘܢ ܒܩܢܘܡܐ. ܟܠܗܘܢ ܝܘܡܬ̈ܢ ܒܪܟܝ ܒܪܝܟ ܟܠܗ ܥܡܐ ܫܩܠܝ ܥܠ ܟܬܦ̈ܐ ܡܪܢ ܠܨܠܝܒܐ، ܒܐܡܪܐ ܡܪܝ ܐܫܥܝܐ. ܨܠܝܒܐ ܥܠ ܟܬܦ̈ܐ ܐܘܪܫܠܡ ܥܡܗ، ܨܗܝܘܢ ܘܒܢܬܗ ܡܕܝܢ ܒܓܢܗܬܐ. ܝܐ ܘܫܡܥ ܘܫܬܐܠܟܘܢ، ܟܢܫܐ ܟܢܫܐ ܢܒܘܟܕܢܨܪ، ܕܚܙܐ ܠܗ ܘܕܨܠܐ ܥܠ ܩܝܣܐ. ܟܢܫܐ ܟܢܫܐ ܢܒܘܟܕܢܨܪ، ܕܚܙܐ ܠܗ ܘܕܚܫ ܥܠ ܐܪ̈ܦܐ. ܚܕܘܬܐ ܒܟܠ ܐܪܥܐ، ܒܩܝܡܬܐ ܕܓܒܪܐ ܪܘܙܐ ܡܪܝܬܐ، ܕܗܒܬ ܬܪܥܘܬܐ ܘܡܢܘܚܡܐ. ܫܪܝܐ ܕܚܛܝܬܐ ܘܒܛܠܐ ܕܡܘܬܐ، ܡܠܟܐ ܠܚܝܢܢ ܡܪܢ ܒܩܝܡܬܗ. ܥܠܡ ܘܠܥܠܡ ܥܠܡܝܢ، ܗܘܐ ܡܘܬܐ ܘܚܡܐ ܣܛܢܐ، ܚܕܝܐ ܥܕܬܐ ܒܩܝܡܬܐ ܕܓܒܪܐ. ܐܝܘܬ ܠܚܢܦ̈ܐ ܘܐܝܬ ܠܚܛܘܪ̈ܐ، ܛܘܒܐ ܠܥܕܬܐ ܘܝܐ ܙܩܘܦ̈ܐ. ܕܟܐ ܘܓܢܒܪܘܬܟ ܚܡܐ ܒܝܬܐ ܡܫܝܚܐ ܡܢ ܩܒܪܐ، ܘܙܪܥ ܫܝܢܐ ܒܟܠܗ ܒܪܝܬܐ. ܩܝܡܬܟ ܡܪܢ ܚܕܬ ܠܚܝܢܢ، ܕܘܠܬ ܥܘܠܐ ܘܐܫܚܬ ܒܚܛܝܬܐ. ܡܪܢ ܐܠܗܐ ܒܫܘܒܚܐ ܙܡܪ ܠܡܠܟܐ، ܥܕܬܐ ܡܫܘܒܚܐ ܠܡܫܝܚܐ ܡܠܟܐ، ܕܒܪܬ ܠܒܝܘܡܐ ܕܩܝܡܬܐ. ܦܣܘܢ ܥܒܕܝܬܘܢ ܠܐܟܐ ܒܣܡܐ ܝܠܗ. ܥܒܕܝܬܘܢ ܠܐܟܐ ܚܘܫܘܢ. ܘܐܝܩܪܐ ܕܡܪܝܐ ܐܠܗܐ ܒܬ ܙܪܩ، ܣܒܒ ܗܘ ܐܝܬ ܒܘܟܪܐ ܚܕܟܡܐ ܨܠܘܝܐ. ܘܐܠܗܐ ܒܬ ܙܪܩ ܡܪܝܐ، ܐܝܩܪܐ ܐܠܗܐ ܒܬ ܟܐܢ ܚܝܐ. ܥܕܬܐ ܡܗܝܡܢܬܐ. ܫܘܒܚܐ ܠܟ ܡܪܝ. ܘܐܢ تمام؟ ܡܫܝܚܐ ܠܐ ܬܗܪ ܡܢܢ ܘܠܐ ܬܪܚܩ ܡܢ ܣܩܘܒ̈ܐ ܕܘܟܘ ܡܪܝ ܓܘ ܙܕܝܩܘܬܐ، ܕܡܐ ܢܛܪܐ ܒܝܬ ܓܪܙܐ، ܘܥܩܪ ܠܗ ܡܢ ܙܢܝܢܘܬܐ، ܢܫܡ ܠܗ ܒܢ ܨܒܝܢܐ. ܘܢܬܐ ܘܟܠ ܠܒܕܢ̈ܐ، ܢܗܘܐ ܗܟܡ ܠܝܠܐ ܠܐܝܩܪܐ ܒܢܦܫܗ ܡܫܪܝܐ. ܝܡܝܢܟ ܡܪܝܐ ܐܓܢ ܥܠܝ. ܝܡܝܢ ܪ̈ܚܡܝܟ ܐܓܢ ܥܠܝ، ܘܐܣܟܝ ܠܩܘܪܒܢܝ، ܘܥܨܪ ܪ̈ܚܡܝܟ ܡܚܘܬܐ. ܫܘܬܦ ܚܝܢ ܡܢ ܒܝܫܐ، ܡܢ ܟܠ ܠܫܡܟ ܢܙܡܪ ܠܟ ܫܘܒܚܐ ܡܫܝܚܐ ܦܪܘܩܐ. ܐܕܢܢ ܐܠܗܐ ܦܪܘܩܢ، ܠܐ ܬܒܥ ܐܦܢ ܡܢܢ، ܘܠܐ ܬܢܟܪ ܡܢ ܠܒܝ، ܣܒܪܐ ܪܒܐ ܣܚܘܬܐ. ܢܫܐ ܟܠ ܫܘܒܚܐ ܘܬܘܕܝܬܐ ܠܫܡܐ ܩܕܝܫܐ. ܪܒܝ ܡܪܢ ܡܘܗܒܬܐ، ܠܝܬ ܠܗ ܫܟܐ ܠܚܢܢܐ، ܛܝܒܘܬܐ ܚܣܐ ܚܘܒܐ، ܘܐܣܟܝ ܠܚܢܢܐ، ܘܒܝܕ ܪ̈ܚܡܝܟ ܐܫܦܥ ܛܝܒܘܬܐ ܥܠ ܟܢܫܐ ܕܥܒܕ̈ܐ. ܪܚܡ ܡܪܝ ܐܠܗܐ ܛܝܒܘܬܐ، ܡܪܢ ܒܪ̈ܚܡܐ ܬܠܝܐ، ܘܗܒ ܠܝ ܫܘܒܚܢܐ ܕܚܘܒܐ، ܘܐܘܫܛ ܠܝ ܐܝܕܐ ܒܪܘܢ. ܕܠܟ ܚܘܒܐ ܘܛܝܒܘܬܐ، ܐܝܟ ܕܫܡܥܘܢ ܟܐܦܐ ܡܢ ܝܡܐ ܘܕܪܚܡ ܡܪܝ. ܐܠܗܐ ܚܢܢܐ، ܫܡܥ ܨܠܘܬܢ ܩܐ ܕܒܥܘܬܢ، ܘܦܬܚ ܕܪܥܐ ܠܓܫܐ. ܫܬܦ ܛܝܒܘܬܐ ܒܫܡܘܬܐ، ܚܢܢܐ ܘܪ̈ܚܡܐ ܘܐܣܝܘܬܐ ܘܚܝ̈ܐ ܘܕܪܚܡ ܡܪܝ. ܒܝܡܐ ܘܟܠܗܘܢ ܬܐܘܡ̈ܐ، ܒܝܡܐ ܘܝܘܫܒ ܘܝܗܠ، ܡܪܢ ܥܝܢ ܩܪܐ ܠܗ، ܫܡܫܐ ܘܙܠܩܢ ܡܢ ܟܠ ܕܝܢ. ܥܝܢ ܒܫܡܟ ܡܢ ܓܘܣܐ، ܘܐܚܢܢ ܡܪܢ ܒܘܪܟܐ ܘܬܫܒܚܝܢ ܡܪܝܡ ܒܬܘܠܬܐ ܩܕܝܫܬܐ، ܐܡܗ ܕܝܫܘܥ ܦܪܘܩܢ، ܗܦܙ ܥܡܢ ܠܡܫܝܚܐ. ܡܫܪܐ ܫܝܢܐ ܒܝܢܬܢ، ܘܡܦܠܛܢ ܡܢ ܟܠ ܛܘܓܝܢܐ ܕܝܡܝܢܐ. ܢܛܪܢ ܡܪܝܐ ܒܪܒܘܬܐ ܕܥܝܢܐ. ܡܫܝܚܐ ܗܘ ܩܕܝܫܐ، ܢܛܪ ܠܢ ܒܨܠܘܬܗܘܢ، ܢܫܬܘܬܦ ܒܐܒܘܢܝܗܘܢ. ܢܫܘܝ ܢܚܙܐ ܠܝܗܘܢ، ܗܪ ܟܢܣܒ ܡܢܟ ܩܕ ܝܣܘܢ ܒܢܝܫܝܬܢ. ܐܢ ܚܘܝ ܓܢܒܪܘܬܝ. ܡܫܝܚܐ ܓܫܘܩ ܠܨܠܝܒܐ، ܐܢܬ ܫܝܢܐ ܠܡܗܢܐ، ܨܘܪܬܐ ܕܫܘܒܚܐ ܕܪܒܘܬܐ. ܚܪܒܐ ܘܣܬܪ ܢܦܫܬܢ ܡܢ ܕܟܝܢ̈ܐ ܕܣܝܐ ܘܕܝܐ ܫܐܕ̈ܐ ܘܒܪܢܫܐ ܒܝܫܐ. ܐܕܝܘܡ ܡܫܝܚܐ ܠܟܘ ܩܪܝܢܢ، ܡܢܟ ܪ̈ܚܡܐ ܫܐܠܝܢܢ، ܩܒܠ ܡܪܢ ܬܚܫܒܬܢ. ܐܦܪܥܐ ܘܕܡ ܛܝܒܘܬܟ، ܠܟܘ ܡܣܟܢ ܫܐܠܢ ܫܘܒܚܢܟ، ܚܘܦܐ ܘܒܚܛܝܐ. ܡܫܝܚܐ ܗܒ ܠܢ ܡܢ ܓܙܟ، ܦܘܢܝ ܟܠܗ ܫܝܠܬܢ، ܐܝܟ ܡܕܝܢ ܥܠ ܥܒܪ̈ܢܢ. ܐܬܘܪܝܬܐ ܚܝܠܢ، ܘܒܠܩܕܡܟ ܟܠܗܘܢ ܣܘܥܪ̈ܢܢ ܡܪܢ ܚܘܣ ܥܠܝܢ. ܣܒܪܐ ܕܟܠܗܘܢ ܣܘܦ̈ܐ ܕܐܪܥܐ، ܡܫܝܚܐ ܣܒܪܐ ܕܒܝܬܝܐ، ܒܓܘܣܬܐ ܡܠܐ ܪ̈ܚܡܐ، ܚܣܐ ܘܫܒܘܩ ܨܘܪܚܢܢ. ܐܢ ܣܟܝܒ ܢܩܒܬܢ، ܗܒ ܠܢ ܚܝܠܐ ܕܢܚܡܘܪ ܨܒܝܢܢ ܟܠܗܘܢ ܝܘܡܬ̈ܢ. ܡܫܝܚܐ ܪܚܡ ܬܝܒܐ، ܐܠܟ ܢܩܪܐ ܠܚܛܝ̈ܐ، ܩܒܠ ܩܘܠܢ ܬܝܒܐ. ܘܗܒ ܠܢ ܚܝܠܐ ܘܥܘܕܪܢܐ، ܩܕ ܨܒܝܢܟ ܢܫܟܪ ܡܪܘܬܟ ܟܠ ܝܘܡܐ ܚܝܢ. ܡܢ ܥܡܟ ܘܡܢ ܕܡܪܥܝܬܟ، ܡܫܝܚܐ ܠܐ ܩܛܠ ܣܒܘܬܐ، ܡܫܝܚܐ ܩܝܡ ܡܪܥܝܬܐ، ܡܫܝܚܐ ܪܚܡ ܥܕܬܐ. ܡܫܝܚܐ ܫܪܪ ܫܝܢܐ ܒܥܘܬܐ، ܡܫܝܚܐ ܫܡܥ ܟܠ ܝܘܡ ܛܝܒܘܬܟ ܒܝܠܝܢ ܩܪܒ ܠܢ. ܡܝܬܘܢ ܪ̈ܚܡܐ ܠܐܝܢܢ، ܡܟܣܘܢ ܡܘܡ̈ܐ ܕܢܦܫܬܢ، ܛܒܐ ܕܠܘܟ ܕܘܟܠܢܢ. ܫܘܙܪ ܚܝܢ ܡܢ ܒܝܫܐ، ܘܫܒܘܩ ܢܦܠܘܟ ܟܠ ܚܢܝܢܘܬܐ ܟܠܗܘܢ ܝܘܡܬ̈ܐ. ܕܟܠܝ ܬܪܥܐ ܕܙܕܝܩܘܬܐ، ܕܡܪܢ ܦܩܕ ܓܙܐ، ܘܥܒܪ ܠܡܣܟܢܘܬܐ، ܘܫܡܥ ܠܒܐ ܕܨܒܝܢܐ. ܡܢܝܚ ܟܠܢ ܠܚܕܕܐ، ܢܗܘܐ ܐܟܠܢ ܠܝܠܢ ܠܩܡܐ ܢܘܣܝܢ ܡܫܝܚܐ. ܝܡܝܢܟ ܡܪܝܐ ܐܟܢ ܥܠܝ. ܝܡܝܢ ܪ̈ܚܡܝܟ ܐܟܢ ܥܠܝ، ܐܣܟܝܒܢ ܩܘܪܒܢܝ، ܘܥܨܘܪ ܪ̈ܚܡܝܟ ܡܚܘܬܢ. ܫܘܙܪ ܚܝܢ ܡܢ ܒܝܫܐ، ܢܣܓܘܕ ܠܫܡܟ ܢܙܡܪ ܠܟ ܫܘܒܚܐ ܡܫܝܚܐ ܦܪܘܩܢ. ܐܢܬ ܐܠܗܢ ܦܪܘܩܢ، ܠܐ ܬܦܩ ܐܦܢ ܡܢܢ، ܠܐ ܬܫܕܢ ܠܚܢܩܐ، ܣܒܪܐ ܘܣܗܘܬܢ. ܢܛܪ ܠܢ ܡܪܢ، ܢܣܒ ܟܠܢ ܫܘܒܚܐ ܘܬܘܕܝܬܐ ܠܫܡܟ ܩܕܝܫܐ. ܒܛܠ ܕܘܝܕ ܥܠ ܟܠ ܫܡܐ ܡܪܐ. ܪܒܝ ܡܪܢ ܡܘܗܒܬܐ، ܠܝܬ ܠܗ ܣܩܐ ܠܚܢܢܐ، ܛܝܒܘܬܟ ܚܣܐ ܚܘܒܝ. ܘܐܣܟܝܒܢ ܠܚܢܢܐ، ܘܒܝܕ ܪ̈ܚܡܝܟ ܐܫܩܠ ܛܝܒܘܬܟ ܥܠ ܟܢܫܐ ܕܥܒܕܝܟ. ܝܡܐ ܘܟܠܗܘܢ ܬܐܘܡ̈ܐ، ܝܡܐ ܘܝܘܫܒ ܨܕܝܩ ܡܝܐ، ܡܪܢ ܐܝܠܝܢ ܩܪܢ ܠܟ، ܘܡܣܘܣܐ ܘܐܬܡܡ ܟܠ ܕܟܝܢܝ. ܐܝܠܝܢ ܘܫܡܟ ܒܓܘܣܝ، ܘܐܚܢܢ ܡܪܢ ܩܘܪܒܐ ܚܣܝܢܢ ܐܠܘܐ ܥܘܕܪܢܐ. ܘܛܘ ܕܗܘܝܘ ܡܪܐ ܣܓܘܕ ܠܗ، ܡܪܝܡ ܒܬܘܠܬܐ ܩܕܝܫܬܐ، ܐܡܗ ܝܫܘܥ ܦܪܘܩܢ، ܐܦܬ ܥܡܝ. ܡܪܢ. ܚܕܘܬܐ ܡܠܝܬܐ ܚܘܫܢ̈ܐ ܡܫܚܘܫܐ ܝܠܗ ܐܕܝܘܡ ܝܘܡܐ. ܐܡܪܢ ܗܡܙܡܢ̈ܐ ܕܢܒܝܐ. ܐܗܐ ܝܠܗ ܗܘ ܝܘܡܐ ܕܥܒܕ ܠܗ ܡܪܝܐ، ܘܬܝܡܘܢ ܚܙܚ ܘܚܕܚ ܒܝܗ. ܐܗܐ ܝܠܗ ܗܘ ܝܘܡܐ ܕܠܐ ܗܘܐ ܠܗ ܡܢ ܩܒܠܢܗ ܐܘܢܓܠܝܘܢ، ܘܠܐ ܡܢ ܒܬܪܗ ܚܕ ܐܚܪܢܐ ܕܡܐ ܥܠܗ. ܐܗܐ ܝܠܗ ܥܐܕܐ ܓܘܪܐ، ܫܘܒܗܪܐ ܕܟܠ ܥܐܕ̈ܐ ܚܙܡܢ̈ܐ. ܐܗܐ ܝܠܗ ܚܕܘܬܐ ܓܘܪܬܐ ܕܐܕܝܘܡ ܝܘܡܐ ܦܝܫܬܐ ܝܗܒܠܬܐ ܩܐ ܥܕܬܐ. ܗܐ ܒܫܠܡܐ ܝܘܡܐ ܚܕܬܐ، ܦܝܫ ܠܗ ܫܪܝܐ ܫܘܠܛܢܐ ܕܚܫܟܐ. ܗܐ ܒܫܠܡܐ ܝܘܡܐ ܕܠܐ ܕܡܐ ܠܗܘ ܕܡܢ ܩܕܡ ܬܡܠ، ܦܝܫ ܠܗ ܫܪܝܐ ܫܘܠܛܢܐ ܕܠܝܠܐ ܥܬܝܩܐ. ܗܐ ܒܫܠܡܐ ܝܘܡܐ ܒܗܪܢܐ، ܝܠܗ ܛܥܝܢܐ ܡܫܚܕܬܐ ܫܦܝܪܬܐ. ܗܐ ܒܫܠܡܐ ܝܗܒܢܐ ܕܠܒܐ ܠܬܠܝܩ̈ܐ، ܦܚܢܐ ܕܦܫܝܡ̈ܐ، ܫܡܥܝܢܐ ܕܒܘܪܒܙܐ، ܩܪܒܢܢܐ ܕܪ̈ܚܝܩܐ، ܡܦܕܝܢܐ ܕܡܘܥܝܩܐ، ܝܗܒܢܐ ܕܠܒܐ ܠܦܫܝܡ̈ܐ، ܙܪܥܢܐ ܕܒܙܪܥܐ ܛܒܐ ܒܫܡܥܬܐ ܕܬܠܡܝ̈ܕܐ. ܗܐ ܒܫܠܡܐ ܝܘܡܐ ܕܠܝܬ ܠܗ ܪܡܫܐ، ܘܨܦܪܐ ܦܨܝܚܐ ܕܠܐ ܡܦܫܡ ܠܗ ܦܢܝܐ. ܗܐ ܒܫܠܡܐ ܝܘܡܐ ܕܠܐ ܡܛܝ ܠܗ ܪܡܫܐ، ܘܩܝܡܬܐ ܕܠܐ ܬܦܩܐ ܒܝܗ ܢܦܠܬܐ. ܗܐ ܒܫܠܡܐ ܒܘܟܪܐ ܕܝܘܡܬ̈ܐ، ܘܬܪܘܝ ܥܠܡ̈ܐ ܒܚܠܛܬܘܟ ܦܝܫ ܠܗܘܢ ܣܘܟܠܐ. ܡܘܬܐ ܓܦܠܗ ܘܚܝ̈ܐ ܣܬܪܘܟ. ܫܝܘܠ ܥܛܝܪܬܐ ܝܠܗ، ܡܥܡܘܕܝܬܐ ܦܬܝܚܬܐ. ܣܡܠܐ ܣܬܝܪܬܐ ܝܠܗ ܘܝܡܝܢܐ ܓܪܓܘܡܐ ܝܠܗ. ܝܘܡܐ ܡܢ ܩܕܡ ܬܡܠ ܦܝܫ ܠܗ ܡܚܝܐ ܪܥܝܐ، ܒܘܪܒܙ ܠܗܘܢ ܦܪ̈ܐ. ܐܕܝܘܡ ܝܘܡܐ ܥܪܩ ܠܗܘܢ ܕܝܘܐ، ܘܡܪܥܝܬܐ ܦܨܚ ܠܗ. ܗܘ ܝܘܡܐ ܐܚܪܢܐ ܝܗܘܕܐ ܡܘܩܪܒ ܠܗ، ܩܘܒܠ ܠܗ ܪܫܘܬ، ܩܝܦܐ ܒܥܒܕܐ ܪܐܝ، ܡܨܝܘܬܐ، ܚܢܢ ܡܠܩܝܐ ܕܪܗܒ، ܨܦܪܐ ܫܓܝܫܐ، ܦܝܠܛܘܣ ܝܬܝܒܐ، ܡܪܢ ܚܦܝܛܐ ܣܬܘܢܐ، ܐܢܕܪܝܘܣ ܒܥܪܩܐ، ܫܡܥܘܢ ܒܟܦܪܐ، ܝܘܚܢܢ ܪܚܩܐ، ܬܐܘܡܐ ܡܛܘܫܝܐ ܓܢܗ، ܝܥܩܘܒ ܥܓܘܒܐ ܝܠܗ، ܘܟܠ ܬܠܡܝ̈ܕܐ ܪܚܩܐ ܝܢܐ. ܐܝܢܐ ܐܕܝܘܡ ܝܘܡܐ ܩܝܦܐ ܡܚܝܦܐ، ܚܢܢ ܪܫܐ ܠܝܡܐ، ܝܗܘܕܐ ܚܢܝܩܐ، ܙܘܙܐ ܦܝܫܐ ܡܘܣܠܝܐ، ܨܦܪܐ ܠܐ ܗܡܙܘܡܐ، ܠܫܢܐ ܕܟܢܘܫܬܐ ܟܣܘܝܐ ܦܬܘܬܝܗܝ. ܠܘܝܐ ܒܠܝܡܐ ܚܕ ܕܗܘ ܐܚܪܢܐ، ܦܝܠܛܘܣ ܡܥܓܘܒܐ، ܫܓܘܫܐ ܘܣܪܒܙܐ ܠܝܬ. ܓܡܥܬܐ ܕܝܘܐ ܡܘܪܒܙ ܠܗ. ܪܥܝܐ ܗܘܡܙܡ ܠܗ ܥܡ ܚܪܒܗ، ܘܡܪܥܝܬܐ ܫܩܠ ܠܗ ܪܝܚܐ ܘܫܚܢ ܠܗ. ܡܪܝܡ ܒܪܕܝܐ ܝܠܗ، ܕܠܬ ܒܦܨܚܐ ܝܠܗ. ܡܓܕܠܝܬܐ ܛܥܢܬܐ ܝܠܗ ܡܫܚܕܬܐ ܕܫܠܡܐ. ܬܠܡܝ̈ܕܐ ܡܘܪܡ ܠܗܘܢ ܪܫܝܗܝ، ܫܠܝܚ̈ܐ ܦܠܛ ܠܗܘܢ ܡܢ ܓܘܬܐ ܕܛܫܝܬܝܗܝ. ܫܡܥܘܢ ܘܝܘܚܢܢ ܒܪܚܛܐ ܝܢܐ ܠܒܝܬ ܩܒܘܪܐ. ܡܬܝ ܘܒܪܬܘܠܡܝ ܦܨܚ ܠܗܘܢ ܒܚܕܘܬܝܗܝ. ܐܢܕܪܝܘܣ ܘܝܥܩܘܒ ܡܘܢܫܝ ܠܗܘܢ ܛܠܝܩܘܝܬܝܗܝ. ܬܐܘܡܐ ܡܘܕܘܝܐ ܝܠܗ، ܦܝܠܛܘܣ ܡܫܒܘܚܐ ܝܠܗ، ܐܘܪܚܐ ܕܩܒܪܐ ܓܪܓܘܡܐ ܝܠܗ. ܘܕܓܓܘܠܬܐ ܚܪܒܐ ܝܠܗ. ܥܒܪ ܚܫܐ ܠܣܡܠܐ، ܘܩܡ ܠܗ ܝܗܒܠܬܐ ܕܠܒܐ ܡܢ ܝܡܝܢܐ. ܬܪܥܐ ܕܩܒܪܐ ܒܝܬ ܓܢܘܢ̈ܐ ܒܩܛܝܠܐ. ܠܐܟܐ ܡܩܘܚܐ ܟܠܢ ܐܡܪܚ: ܐܝܟܐ ܝܠܗ ܢܟܣܘܟ ܡܘܬܐ، ܘܐܝܟܐ ܝܠܗ ܓܪܘܣܬܘܟ ܫܝܘܠ؟ ܐܕܝܘܡ ܝܘܡܐ ܩܘܒܠ ܠܗܘܢ ܪܫܘܬ ܢܛܘܪ̈ܐ، ܐܡܝܪܗ ܠܬܠܡܝ̈ܕܗ: ܓܢܘ ܠܗܘܢ ܟܕ ܕܡܝܟܐ ܝܘܚ ܗܘܐ. ܡܢ ܒܬܪ ܗܕܐ ܦܝܫ ܠܗ ܚܙܝܐ ܠܡܪܝܡ ܡܓܕܠܝܬܐ ܒܫܪܟܐ، ܟܕ ܫܠܝܚ̈ܐ ܦܬܘܬ̈ܐ ܟܠܝܐ ܒܐܡܪܐ ܝܢܐ: ܒܝܕܥܝܐ ܝܘܚ ܕܡܫܝܚܐ ܩܡ ܠܗ ܡܢ ܓܘ ܡܝ̈ܬܐ، ܘܐܚܪܢܐ ܠܐ ܡܐܬ، ܘܡܘܬܐ ܠܐ ܡܗܪܫ ܒܝܗ. ܐܝܢܐ ܟܕ ܕܐܗܐ ܚܕܘܬܐ ܦܝܫܐ ܝܘܚ ܩܪܝܐ، ܕܐܗܐ ܥܐܕܐ ܦܝܫܐ ܝܘܚ ܫܝܕܐ، ܚܒܩܚ ܚܕ ܠܕܗܘ ܐܚܪܢܐ ܒܚܘܒܐ، ܘܢܫܩܚ ܠܚܕܕܐ ܒܡܚܒܬܐ. ܝܗܒܚ ܫܠܡܐ ܠܚܕܕܐ، ܫܠܡܐ ܕܠܐ ܦܢܕܐ، ܫܠܡܐ ܕܠܐ ܫܩܠܬܐ ܕܦܬܘܬ̈ܐ، ܫܠܡܐ ܕܠܐ ܡܢ ܕܐܢܝܐ ܕܨܘܪܬܐ، ܫܠܡܐ ܠܐ ܐܝܟ ܗܘ ܕܣܟܪܝܘܛܐ، ܩܘܪܥܢܐ ܡܩܘܒܠ ܠܗ ܚܢܩܬܐ. ܐܠܐ ܗܘ ܫܠܡܐ ܕܦܪܘܩܢ ܫܘܕܪܗ ܩܐ ܟܢܫܐ ܕܫܠܝܚ̈ܐ ܒܥܠܝܬܐ. ܫܠܡܐ ܥܡܘܟܘܢ ܟܠܘܟܘܢ، ܣܒܒ ܫܠܡܐ ܝܠܗ ܫܪܝܬܐ ܕܕܫܡܢܝܘܬܐ ܥܬܝܩܬܐ. ܐܝܢܐ ܟܕ ܠܫܠܡܐ ܦܝܫܐ ܝܘܚ ܩܪܝܐ، ܠܫܠܡܐ ܓܡܝܥܐ ܝܘܚ، ܐܝܟ ܥܕܬ ܟܠ ܫܢܬܐ. ܩܝܡܬܐ ܥܠܘܟܘܢ ܘܚܝ̈ܐ ܕܡܫܝܚܐ. ܡܪܢ ܩܡ ܥܒܕ ܠܢ ܚܐܪ̈ܐ ܡܢ ܡܘܬܐ، ܡܢ ܡܝܘܬܐ ܠܡܝܘܬܐ، ܡܢ ܐܕܡܝ̈ܐ ܡܫܝܚܝ̈ܐ، ܡܢ ܥܦܪ̈ܢܐ ܫܡܝܢ̈ܐ، ܡܢ ܢܦܫܢܝ̈ܐ ܪ̈ܘܚܢܝܐ، ܡܢ ܓܒܐ ܕܡܩܪܨܢ̈ܐ ܗܘܚ ܫܠܝ̈ܐ، ܘܡܢ ܓܒܐ ܕܚܘܛܢ̈ܐ ܗܘܚ ܥܒܕܢ̈ܐ ܕܫܠܡܐ، ܡܢ ܓܒܐ ܕܡܟܪܒܢ̈ܐ ܒܣܝܡ̈ܐ، ܡܢ ܓܒܐ ܕܩܫܝ̈ܐ ܡܪܚܡܢ̈ܐ، ܡܢ ܓܒܐ ܕܩܫܕܪܢ̈ܐ ܦܫܝܛ̈ܐ، ܡܢ ܓܒܐ ܕܫܘܗܪܢ̈ܐ ܟܪܘܦܐ، ܡܢ ܓܒܐ ܕܪ̈ܡܐ ܗܘܚ ܡܟܝܟ̈ܐ، ܡܢ ܓܒܐ ܕܙܠܝܡ̈ܐ ܗܘܚ ܛܥܢܢ̈ܐ ܕܡܢܬܐ، ܡܢ ܓܒܐ ܕܐܣܘܛ̈ܐ ܗܘܚ ܨܝܡ̈ܐ، ܡܢ ܓܒܐ ܕܪܘܝܐ ܢܙܝܪ̈ܐ، ܡܢ ܓܒܐ ܕܒܝ ܪܝܙܐ ܗܘܚ ܒܪ ܪܝܙܐ، ܡܢ ܓܒܐ ܕܬܢܒܠ̈ܐ ܗܘܚ ܡܚܦܛܢ̈ܐ، ܡܢ ܓܒܐ ܕܚܛܝ̈ܐ ܙܕܝܩ̈ܐ، ܡܢ ܓܒܐ ܕܥܘܠ̈ܐ ܟܐܢ̈ܐ، ܡܢ ܓܒܐ ܕܒܝܫ̈ܐ ܗܘܚ ܛܒ̈ܐ ܘܡܚܒܚ ܠܚܕܕܐ ܡܢ ܟܠ ܠܒܐ، ܣܒܒ ܕܐܗܐ ܫܠܡܐ ܦܝܫ ܠܢ ܩܪܝܐ ܡܘܚܒ̈ܝ. ܡܚܝܡܘܢ ܨܦܝܝ ܟܠ. ܡܪܘܢ ܡܪܢܐܝܬ، ܡܩܪܙܢ ܪܘܚܢܐܝܬ، ܗܘ ܕܐܕܝܘܡ ܝܘܡܐ ܩܡ ܠܗ ܡܢ ܓܘ ܡܝ̈ܬܐ. ܘܩܝܡܬܗ ܡܘܩܡ ܠܗ ܟܠܢ. ܐܡܝܢ. ܕܐܟܝ ܕܓܝܣܐ ܘܟܝܢܐ ܡܩܘܘܠܗ، ܐܕܝܘܡ ܝܘܡܐ ܥܡܝ ܒܬ ܗܘܝܬ ܓܘ ܦܪܕܝܣܐ. ܥܡܗ ܡܚܫܚ ܠܢ ܡܩܒܘܠܐ ܓܠܝܢܐ ܫܡܝܢܐ، ܡܫܪܟܚ ܡܠܟܘܬܐ ܫܡܝܢܝܬܐ. ܐܡܝܢ. ܒܟܠ ܕܓܒܐ ܕܐܡܪܢ ܓܘܒܝܬܘܢ ܐܡܝܢ. ܒܪܟ ܝܐ ܡܪܝ ܠܛܝܦܘܟ ܩܕܝܫܐ، ܡܙܝܕ ܒܝܗ ܫܠܡܐ. ܒܪܟ ܝܐ ܡܪܝ ܠܥܕܬܘܟ ܩܕܝܫܬܐ، ܫܬܐܣ ܒܝܗ ܫܠܡܐ. ܒܪܟ ܝܐ ܡܪܝ ܪܥܝܢ ܩܕܝܫܐ، ܐܒܐ ܕܐܒܗ̈ܬܐ ܘܪܫܐ ܕܥܠܢ̈ܐ، ܡܪܝ ܓܝܘܪܓܝܣ ܛܝܒܐ ܩܬܘܠܝܩܐ ܦܛܪܝܪܟܝܣ، ܘܢܛܪ ܒܝܘܡܢ̈ܐ ܕܥܕܬܐ، ܡܕܪܘܟ ܒܝܕ ܩܘܛܪܐ ܕܫܠܡܐ. ܒܪܟ ܝܐ ܡܪܝ ܠܟܗܢ̈ܐ ܘܩܕܫ ܠܗܘܢ ܒܝܕ ܫܠܡܐ. ܒܪܟ ܝܐ ܡܪܝ ܠܡܫܡܫܢ̈ܐ ܘܣܩܠ ܠܗܘܢ ܒܫܠܡܐ. ܒܪܟ ܝܐ ܡܪܝ ܠܣܒ̈ܐ ܘܣܢܕ ܠܗܘܢ ܥܠ ܩܘܛܪܐ ܕܫܠܡܐ. ܒܪܟ ܝܐ ܡܪܝ ܠܥܠܝܡ̈ܐ ܘܚܕܪܝ ܒܐܘܪܚܐ ܕܫܠܡܐ. ܒܪܟ ܝܐ ܡܪܝ ܠܝܠ̈ܐ ܙܥܘܪ̈ܐ ܘܗܒܠ ܠܗܘܢ ܥܩܠܕܪܘܬܐ ܒܫܠܡܐ. ܒܪܟ ܝܐ ܡܪܝ ܝܠܘܕ̈ܐ ܘܓܪܘܣ ܠܗܘܢ ܒܝܕ ܫܠܡܐ. ܒܪܟ ܠܐܝܠܢ̈ܐ ܡܙܝܕܝ ܛܥܘܢܝܬ̈ܐ ܒܝܕ ܫܠܡܐ. ܒܪܟ ܝܐ ܡܪܝ ܠܙܪܥܐ ܦܝܫܝ ܡܘܚܝܐ ܒܝܕ ܫܠܡܐ. ܒܪܟ ܝܐ ܡܪܝ ܕܪܩܢܢܬܐ ܡܢܬܝ ܠܗ ܩܢܝܢܐ ܒܝܕ ܫܠܡܐ. ܒܪܟ ܬܓܪ̈ܐ ܥܒܘܕ ܠܗܘܢ ܗܘܝ ܕܪܩܢܢܬܐ ܒܝܕ ܫܠܡܐ. ܒܪܟ ܡܕܒܪܢܐ ܙܟܪܝܐ ܕܐܗܐ ܐܬܪܐ، ܘܩܫܐ ܛܝܒܐ ܒܣܝܦܐ ܕܓܠܝܒܘܬܐ، ܟܠܝܐ ܓܢܗ ܥܡ ܦܓܪܐ، ܡܪܝܐ ܚܡܬܘܟ ܝܘܡܢ̈ܐ، ܘܙܪܘܥ ܒܠܒܗ ܡܚܒܬܐ ܕܡܙܡܬ ܩܪܝܒܝܐ ܥܠ ܛܝܦܐ ܟܪܣܛܝܢܐ، ܘܡܢܬܝ ܒܐܝܕܗ ܛܒܬܐ ܕܫܠܡܐ. ܒܪܟ ܝܐ ܡܪܝ ܕܐܢܝ ܕܝܢܐ ܒܬܥܙܝܐ، ܘܗܠ ܠܒܐ ܒܝܕ ܫܠܡܐ. ܐܡܝܢ. ܝܐ ܡܪܝ ܠܓܪܝܒܝ̈ܐ ܘܬܓܒܪܗܘܢ ܒܝܕ ܫܠܡܐ. ܐܡܝܢ. ܝܐ ܡܪܝ ܠܓܪܝܒܝ̈ܐ ܬܓܒܪܗܘܢ ܒܝܕ ܫܠܡܐ. ܐܡܝܢ. ܝܐ ܡܪܝ ܠܟܠܝܗܝ ܬܚܡܢܬܐ ܕܟܪ̈ܣܛܝܢܐ ܕܙܝܚܝ ܠܘܟ ܒܫܠܡܐ ܠܥܕܬܘܟ ܩܕܝܫܬܐ. ܐܡܝܢ. ܐܝܡܢ ܕܥܕܬܐ ܓܘܢܝܐ ܥܒܕܬ ܝܐ ܡܪܝ، ܘܩܝܡܬܐ ܓܘܢܝܬܐ ܡܚܙܝ، ܘܪ̈ܙܐ ܘܛܘܦܣ̈ܐ ܘܡܬܠ̈ܐ ܬܡܡܝ، ܦܝܫܚ ܡܘܫܟܚܐ ܟܠܢ ܡܘܕܠܐ، ܚܕܘܬܐ ܫܒܚܚ ܒܝܪܬܘܬܘܟ، ܘܡܣܩܚ ܫܘܒܚܐ ܘܬܘܕܝܬܐ ܠܒܒܘܟ ܒܐܝܕܘܟ ܘܪܘܚ ܩܘܕܫܐ، ܘܥܠ ܟܢܫܐ ܟܠܗ ܡܢ ܩܝܣ̈ܐ، ܘܥܠ ܟܠܗ ܟܢܫ̈ܢ ܕܒܫܡܘܟ ܝܘܡܐ ܐܕܝܘܡ ܝܘܡܐ ܓܡܝܥܐ ܝܢܐ، ܪ̈ܚܡܘܟ ܘܟܪܡܘܟ ܗܘܝ ܦܝܫܝ ܡܘܫܦܚܐ ܘܫܪܝ ܘܦܝܫܝ ܡܩܘܝܐ، ܘܗܘܝ ܡܘܢܝܚܐ ܥܠܘܟܘܢ ܕܐܝܡܘܬܐ، ܗܫܐ ܘܟܠ ܙܒܢ ܘܠܥܠܡ ܥܠܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ، ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ، ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ. ܘܠܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ ܒܟܠ ܥܕܢܐ ܠܥܠܡܝܢ. ܐܡܝܢ. ܘܠܡܘܕܝ ܬܘܕܝܬܐ ܠܫܚܝܢܬܐ ܫܪܝܪܐܝܬ. ܢܦܫܐ ܡܫܘܪܐ ܚܣܝܢܐ ܩܕ ܢܦܫܬܘ ܒܩܪܝܘܢ ܩܕܝܫܐܝܬ. ܠܡܚܢ ܘܠܐܒܘܬܐ ܘܪܥܝܢܐ ܡܪܝܩܐ ܡܢ ܩܘܕܫܝ، ܪܚܝܩܐ ܡܢ ܢܘܟܪܬܐ ܩܕ ܡܩܙܝܐܝܬ. ܠܡܫܐ ܒܟܘܠܐ ܩܐ ܦܘܪܩܢܐ ܫܟܠܢ، ܪܚܡ ܦܝܫ ܛܒܘܠ ܩܐ ܒܢܝ̈ ܒܪܟܘܢ. ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܒܚ ܡܪܝܐ ܬܫܒܘܚܬܐ ܚܕܬܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܒܚ ܡܪܝܐ ܬܫܒܘܚܬܐ ܚܕܬܐ، ܗܠܠܘܝܐ. ܫܒܚ ܡܪܝܐ ܟܠܗ ܐܪܥܐ، ܗܠܠܘܝܐ. ܫܒܚ ܩܕܝܫ̈ܐ، ܗܠܠܘܝܐ. ܒܪܟܝ ܠܢ ܕܚܠܨܚ ܕܡܪܥܐ، ܡܘܕܝ ܠܢ ܘܫܒܚܝ ܠܢ ܕܫܘܒܚ ܡܪܬܟܘܢ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ، ܐܡܝܢ. ܡܪܝܐ ܡܠܘܟ ܕܘܣ ܐܪܥܐ، ܕܘܣ ܩܬܢ ܒܪܡܢܘܬܐ، ܫܘܠܛܢܐ ܕܡܠܟܐ، ܡܫܝܚܐ ܒܚܫܐ ܡܘܬܐ، ܘܡܪܚ ܚܝ̈ܐ ܒܩܝܡܬܐ. ܫܡܝܐ ܘܐܪܥܐ ܚܕܝ ܘܚܫܐ ܕܡܠܐܟ̈ܐ ܝܗܒܝ، ܫܘܒܚܐ ܕܐܬܝ ܒܩܝܡܬܐ، ܠܩܢܨܐ ܕܐܢܫܐ ܕܐܒܝ ܗܘܐ. ܦܨܚ ܕܡܐ ܘܫܒܚ ܡܠܟܘܬܐ ܕܫܡܝܘܬܐ، ܫܘܠܛܢܐ ܕܡܘܬܐ، ܡܫܝܚܐ ܒܚܫܐ ܡܘܬܐ، ܘܡܪܚ ܚܝ̈ܐ ܒܩܝܡܬܐ. ܫܡܝܐ ܘܐܪܥܐ ܚܕܝ ܘܚܫܐ ܕܡܠܐܟ̈ܐ ܝܗܒܝ، ܫܘܒܚܐ ܕܐܬܝ ܒܩܝܡܬܐ، ܠܩܢܨܐ ܕܐܢܫܐ ܕܐܒܝ ܗܘܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܚܡܫܐ ܒܪ̈ܦܐ ܘܥܣܪܐ ܒܒ̈ܐ ܛܝܒܘܬܐ، ܥܠܡ ܚܝܠܐ ܕܡܫܒܚܐ، ܟܢܫܐ ܕܪܥܐ ܕܥܡܕܢܬܐ. ܢܚܡ ܟܠ ܠܚܕܕܐ ܘܕܟܪ ܚܘܒܐ ܘܥܝܘܬܐ، ܐܡܪ ܕܡܐ ܘܪܘܚܢܐ، ܩܐ ܨܒܝܢܐ ܕܢܬܪܘܢ. ܘܡܬܒܚ ܡܪܢ ܘܠܐ ܪܙܐ ܚܘܒܟ، ܢܗܪܐ ܢܦܫܬܢ ܒܝܒܬܐ ܕܫܪܪܟ، ܠܫܦܝܬ ܢܩܒܐ ܠܓܠܝܐ ܩܒܝܠܐ ܡܢ ܫܡܝܐ، ܘܬܡܡ ܠܘܕܝܠܟ ܡܫܒܚܟ ܕܫܪܘܐ، ܥܕܬܐ ܩܠܠܬܐ ܡܠܝܬ، ܟܠ ܥܘܬܪܢ ܚܨܘܝܢ، ܕܪܬܘ ܡܪܐ ܘܪܘܚ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ، ܐܡܝܢ. ܒܫܡܐ ܕܝܠܗ ܡܫܒܚܐ ܕܝܠܗ ܡܫܒܚܬܐ، ܢܬܒܪܟܘܢ ܒܣܦܢܣܐ ܡܢ ܐܝܩܪܐ، ܢܗܘܢ ܩܘܪܣܝܐ ܒܬܪ ܒܣܝܡܐ ܘܬܪܘܢܝ ܡܪܬܟܘܢ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ، ܐܡܝܢ. ܡܢ ܥܠܡ ܩܕܡܐ ܠܥܠܡ ܥܠܡܝܢ ܘܗܘܝܢ. ܠܟ ܡܪܢ ܟܠܢ ܡܘܕܝܢ، ܘܠܟ ܝܫܘܥ ܡܫܝܚܐ ܡܫܒܚܝܢ، ܕܐܢܬ ܢܚܡܐ ܠܦܓܪܐ، ܘܐܢܬ ܦܪܘܩܐ ܠܢܦܫܬܐ. ܐܢܬ ܡܪ ܣܪܝܪܐܝܬ ܦܘܪܩܢܐ ܕܦܓܪܢ، ܘܐܢܬ ܦܪܘܩܐ ܕܢܦܫܬܢ، ܘܡܢܛܪܢܐ ܝܡܝܢܐ ܕܚܝ̈ܢ، ܘܠܟ ܡܪ ܚܝ̈ܐ ܗܘܝܢܢ. ܘܢܣܓܘܕ ܘܢܫܒܚ ܒܕܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܕܝܫܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܡܝܘܬܐ ܕܥܠܡ. ܒܪܘܟܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܩܕܝܫܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܡܝܘܬܐ ܩܕܝܫܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܡܝܘܬܐ ܕܥܠܡ. ܐܠܗܐ ܡܪܝ ܟܘܢ ܩܕܡ ܦܢܝ ܩܕܝܫܐ، ܘܩܪܘ ܝܐ ܒܫܐ ܡܪܝ ܦܘܪܩܢܢ ܠܡܘܢ، ܘܬܗܘܐ ܡܚܕܬܐ ܫܦܝܪܬܐ، ܚܠܘܠ ܐܠܣܬ ܫܡܝܢ، ܡܠܬܐ ܕܡܠܟܢܘܬܐ ܡܢ ܦܘܡܐ، ܛܝܒܘ ܕܚܢܢ. ܐܡܝܢ. ܗܕܟܐ ܒܐܡܪܐ ܝܠܗ ܡܪܝܐ: ܩܘܡ، ܒܗܪܢ، ܟܐ ܡܡܛܝ ܠܗ ܒܗܪܐ، ܘܐܝܩܪܐ ܕܡܪܝܐ ܥܠܟ ܒܬ ܙܪܩ. ܣܒܒ ܗܐ ܚܫܟܐ ܡܟܘܣܐ ܝܠܗ ܠܐܪܥܐ، ܘܥܝܒܐ ܠܡܠܬ̈ܐ، ܘܥܠܟ ܒܬ ܙܪܩ ܡܪܝܐ، ܘܐܝܩܪܐ ܥܠܟ ܒܬ ܦܐܫ ܚܙܝܐ. ܒܬ ܐܬܝ ܛܝܦ̈ܐ ܠܒܗܪܐ، ܘܡܠܟ̈ܐ ܠܒܗܪܐ ܕܙܪܩܐ. ܡܪܡ ܥܝܢܟ ܠܚܕܪ̈ܘܢܟ ܘܚܙܝ، ܕܟܠܝܗܝ ܒܬ ܓܡܥܝ ܘܐܬܝ ܠܟܣܠܟ. ܒܢܘܢܟ ܡܢ ܪܚܩܐ ܒܬ ܐܬܝ، ܘܒܢܬܟ ܥܠ ܕܪܓܘܫܝܬ̈ܐ ܒܬ ܦܝܫܝ ܓܪܘܣܬܐ. ܗܝܓܗ ܒܬ ܚܙܝܬ ܘܒܗܪܢܟ ܘܚܕܝܬ ܘܦܨܚ ܠܒܟ، ܣܒܒ ܒܬ ܦܐܫ ܡܘܕܥܪܐ ܩܬܟ ܥܘܬ ܚܝܡܐ، ܘܚܝܠܐ ܕܛܝܦ̈ܐ ܒܬ ܐܬܝ ܐܠܟ، ܘܫܝܘܬܐ ܕܓܡܠ̈ܐ ܒܬ ܡܟܣܝ ܠܟ، ܒܘܟܪܐ ܕܡܕܝܢ ܘܕܐܦܐ، ܘܟܠܗ ܡܢ ܫܒܐ ܒܬ ܐܬܝ. ܕܗܒܐ ܘܠܒܢܬܐ ܒܬ ܛܥܢܝ، ܘܬܫܒܘܚܝܬ̈ܐ ܕܡܪܝܐ ܒܬ ܡܫܚܕܝ. ܟܠܗ ܥܪ̈ܒܐ ܕܩܝܕܪ ܒܬ ܦܝܫܝ ܓܡܝܥܐ ܩܬܟ، ܘܒܪܥܢ̈ܐ ܕܢܒܝܘܬ ܒܬ ܥܒܕܝ ܠܟ ܚܠܡܬ، ܘܒܬ ܐܣܩܝ ܠܪܙܝܐ ܥܠ ܡܕܒܚܝ، ܘܒܝܬܐ ܕܬܫܒܘܚܬܝ ܒܬ ܫܒܚܝ. ܐܡܝܢ. ܩܘܡ ܠܨܠܘܬܐ ܫܘܪܝܐ. ܩܘܡ ܠܨܠܘܬܐ ܫܘܪܝܐ. ܘܗܒ ܠܢ ܛܝܒܘܬܟ ܘܪ̈ܚܡܝܟ، ܢܩܘ ܡܢ ܝܘܬܪܢܟ ܘܨܠܘ ܦܘܪܩܢܟ. ܚܫܚ ܠܢ ܓܘ ܦܓܪܐ، ܢܙܡܪ ܠܟ ܫܘܒܚܐ ܡܢ ܕܡܠܟܘܬ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܫܝܚܐ، ܚܕ ܡܢ ܦܢ̈ܐ ܩܕܝܫ̈ܐ ܡܢ ܥܕܬܐ ܫܦܝܪܬܐ، ܟܠܢ ܥܕܬܐ ܨܝܬܢ ܠܟ. ܐܝܢܐ ܬܪܥܐ ܕܗܘܐ ܠܗ ܢܡܘܣܐ ܩܕ ܙܝܕܐ ܚܛܝܬܐ. ܗܝ ܕܘܟܬܐ ܕܙܝܕ ܠܗ ܚܛܝܬܐ، ܬܡܐ ܦܝܫ ܠܗ ܡܘܙܝܕܬܐ ܫܦܩܬ. ܐܝܟ ܕܗܘܟܡ ܠܗ ܚܛܝܬܐ ܒܡܘܬܐ، ܗܕܟܐ ܒܬ ܚܟܡܐ ܫܦܩܬ ܒܟܐܢܘܬܐ ܠܚܝ̈ܐ ܕܠܐܒܕ ܒܝܕ ܡܪܢ ܝܫܘܥ ܡܫܝܚܐ. ܒܣ ܡܘܕܝ ܐܡܪܚ؟ ܟܠܚ ܓܘ ܚܛܝܬܐ ܩܕ ܫܦܩܬ ܙܝܕܐ؟ ܚܣ ܠܢ. ܣܒܒ ܐܢܝ ܕܡܝܬ ܠܢ ܠܚܛܝܬܐ، ܕܐܟܝ ܕܡܢܕܪܫ ܚܝܚ ܓܘܗ؟ ܝܢ ܠܐ ܝܬܘܢ ܒܝܕܥܝܐ ܕܐܢܝ ܕܐܡܝܬ ܠܢ ܝܫܘܥ ܡܫܝܚܐ ܕܡܘܬܐ ܐܡܝܬ ܠܢ؟ ܦܝܫ ܠܢ ܩܒܝܪ̈ܐ ܥܡܗ ܒܡܥܡܘܕܝܬܐ ܠܡܘܬܐ، ܘܕܐܟܝ ܩܝܡ ܠܗ ܡܫܝܚܐ ܡܢ ܓܘ ܡܝ̈ܬܐ ܒܚܩܪܐ ܕܒܒܐ، ܗܕܟܐ ܐܘܦ ܐܚܢܢ ܚܝ̈ܐ ܚܕܬܐ ܒܬ ܚܕܪܚ. ܣܒܒ ܐܢ ܡܘܕܠܗ ܦܝܫ ܠܢ ܨܝܒܐ ܥܡܗ ܒܕܡܝܬܐ ܕܡܘܬܐ، ܗܕܟܐ ܐܘܦ ܒܩܝܡܬܐ ܒܬ ܗܘܚ. ܣܒܒ ܒܝܕܥܝܐ ܝܘܚ ܕܒܪܢܫܢ ܥܬܝܩܐ ܦܝܫ ܠܗ ܡܚܝܐ ܠܙܩܝܦܐ ܥܡܗ، ܩܕ ܦܐܫ ܒܛܠܐ ܦܓܪܐ ܕܚܛܝܬܐ، ܘܡܢܕܪܫ ܠܐ ܥܒܕܚ ܚܠܡܬ ܕܚܛܝܬܐ. ܣܒܒ ܗܘ ܕܡܝܬ ܠܗ ܗܘܐ ܠܗ ܐܙܕ ܡܢ ܚܛܝܬܐ. ܒܣ ܐܢ ܡܝܬ ܠܢ ܥܡ ܡܫܝܚܐ، ܗܡܢܚ ܥܡ ܡܫܝܚܐ ܒܬ ܚܝܚ. ܒܝܕܥܝܐ ܝܘܚ ܕܡܫܝܚܐ ܩܝܡ ܠܗ ܡܢ ܓܘ ܡܝ̈ܬܐ ܘܡܢܕܪܫ ܠܐ ܡܐܬ، ܘܡܘܬܐ ܠܐ ܚܟܡ ܒܝܗ. ܣܒܒ ܕܡܝܬ ܠܗ، ܠܚܛܝܬܐ ܡܝܬ ܠܗ ܚܕܐ ܓܗܐ، ܘܗܘ ܕܝܠܗ ܚܝܐ، ܚܝܐ ܝܠܗ ܠܐܠܗܐ. ܗܕܟܐ ܐܘܦ ܐܚܬܘܢ ܚܫܒܘܢ ܓܢܘܟܘܢ ܡܝ̈ܬܐ ܝܬܘܢ ܠܚܛܝܬܐ، ܘܚܝ̈ܐ ܝܬܘܢ ܠܐܠܗܐ ܒܡܪܢ ܝܫܘܥ ܡܫܝܚܐ. ܒܣ ܠܐ ܚܟܡܐ ܚܛܝܬܐ ܒܦܓܪܘܟܘܢ ܡܝܬܐ، ܩܕ ܡܨܝܬܝܬܘܢ ܠܫܗܘܬܝܬ̈ܐ ܕܦܓܪܘܟܘܢ. ܐܘܦ ܠܐ ܗܕܪܝܬܘܢ ܗܕܡ̈ܐ ܕܦܓܪܘܟܘܢ ܩܐ ܨܦܦܐ ܕܥܘܠܐ ܒܚܛܝܬܐ. ܐܠܐ ܗܕܪܘܢ ܓܢܘܟܘܢ ܠܐܠܗܐ، ܐܝܟ ܐܢܫ̈ܐ ܕܡܢ ܓܘ ܡܝ̈ܬܐ ܚܝܐ ܠܗܘܢ، ܘܗܕܡܘܟܘܢ ܗܘܝ ܩܐ ܨܦܦܐ ܩܐ ܟܐܢܘܬܐ ܘܙܕܝܩܘܬܐ ܕܐܠܗܐ. ܘܚܛܝܬܐ ܥܠܘܟܘܢ ܗܝܟ ܠܐ ܥܒܕܐ ܚܘܟܡܐ، ܣܒܒ ܠܐ ܝܬܘܢ ܬܚܘܬ ܢܡܘܣܐ، ܐܠܐ ܬܚܘܬ ܫܦܩܬ. ܒܣ ܡܘܕܝ ܥܒܕܚ؟ ܚܛܚ ܩܕ ܠܐ ܝܘܚ ܬܚܘܬ ܢܡܘܣܐ، ܐܠܐ ܬܚܘܬ ܫܦܩܬ؟ ܚܣ ܠܢ. ܠܐ ܝܬܘܢ ܒܝܕܥܝܐ ܩܐ ܡܢܝ ܗܘܕܪܐ ܝܬܘܢ ܓܢܘܟܘܢ ܕܡܨܝܬܝܬܘܢ ܐܠܗ ܐܝܟ ܪ̈ܓܘܬܐ؟ ܐܚܬܘܢ ܪ̈ܓܘܬܐ ܝܬܘܢ ܕܗܘ ܕܡܨܝܬܝܬܘܢ ܐܠܗ، ܐܢ ܠܚܛܝܬܐ ܘܐܢ ܠܫܡܥܬܐ ܕܢܬܐ ܕܟܐܢܘܬܐ. ܡܢܬܐ ܡܢ ܐܠܗܐ ܕܪ̈ܓܘܬܐ ܝܬܘܢ ܗܘܐ ܕܚܛܝܬܐ، ܘܡܘܫܡܥ ܠܘܟܘܢ ܡܢ ܠܒܐ ܠܕܡܝܬܐ ܕܝܘܠܦܢܐ ܦܝܫ ܠܘܟܘܢ ܣܘܦܝܐ ܐܠܗ. ܟܕ ܗܘܐ ܠܘܟܘܢ ܐܙܕ ܡܢ ܚܛܝܬܐ، ܗܘܐ ܠܘܟܘܢ ܙܒܛ ܠܟܐܢܘܬܐ. ܘܐܦ ܓܘ ܒܢܝ̈ܢܫܐ ܒܐܡܪܐ ܝܘܢ ܡܢ ܣܒܒ ܕܙܒܘܢܘܬܐ ܕܦܘܣܩܢ̈ܐ. ܕܐܟܝ ܕܗܘܕܪ ܠܘܟܘܢ ܗܕܡܘܟܘܢ ܪܓܘܬܐ ܕܫܦܠܘܬܐ ܘܒܝܫܘܬܐ، ܗܕܟܐ ܐܘܦ ܐܕܝܐ ܗܕܪܘ ܠܝܗܘܢ ܪܓܘܬܐ ܕܟܐܢܘܬܐ ܘܩܕܝܫܘܬܐ. ܣܒܒ ܟܕ ܪ̈ܓܘܬܐ ܝܬܘܢ ܕܚܛܝܬܐ، ܗܘܐ ܠܘܟܘܢ ܐܙܕ ܠܟܐܢܘܬܐ. ܡܘܕܝ ܛܥܘܢܬܐ ܐܝܬ ܗܘܐ ܠܘܟܘܢ ܗܝܓܗ ܐܢܝ ܕܐܕܝܘܡ ܝܘܡܐ ܒܢܟܦܐ ܝܬܘܢ ܒܝܗ؟ ܣܒܒ ܚܪܬܐ ܝܠܗ ܡܘܬܐ. ܐܕܝܐ ܗܘܐ ܠܘܟܘܢ ܐܙܕ ܡܢ ܚܛܝܬܐ، ܗܘܐ ܠܘܟܘܢ ܪ̈ܓܘܬܐ ܩܐ ܐܠܗܐ. ܐܝܬ ܠܘܟܘܢ ܛܥܘܢܝܬ̈ܐ ܩܕܝܫ̈ܐ ܕܚܪܬܐ ܝܠܗ ܚܝ̈ܐ ܕܠܐܟܐ. ܐܝܢܐ ܩܢܝܬܐ ܕܚܛܝܬܐ ܡܘܬܐ ܝܠܗ، ܘܚܠܥܬܐ ܕܐܠܗܐ ܚܝ̈ܐ ܠܐܒܕ ܐܒܕܝܢ. ܒܡܪܢ ܝܫܘܥ ܡܫܝܚܐ. ܐܡܝܢ. ܫܘܒܚܐ ܫܘܒܚܐ ܪ̈ܚܡܐ ܕܣܡܝܐ ܘܚܣܝܕܝܢ، ܡܫܝܚܐ ܢܘܗܪܐ ܕܥܡܝ ܘܚܝ̈ܐ ܕܟܠ ܥܠܡܝܢ ܘܐܡܝܢ. ܚܝܒܝܢ ܒܢܡܘܣܟ ܘܢܚܙܘ ܒܕܟܪܟ، ܩܕܫ ܢܦܫܬܐ ܡܫܪܪܟ، ܗܘܕܢ ܗܘܝ ܡܢ ܦܝܫܢ ܡܢܝܗܝ، ܘܓܡܘܪ ܒܕܡܟ ܕܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܪܚܡ ܢܝܬܟ ܡܢܟ ܥܕܢ ܕܫܡܥܬ، ܡܪܝܡ ܚܛܝܬܐ ܡܫܚܘܬ ܦܪܫܐ، ܐܘܢ ܕܩܠܐ ܒܣܡܐ ܠܣܝܡܝܢܐ ܠܐܝܩܪܐ، ܘܠܩܘܕܫܐ ܕܟܠ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܘܠܪܘܚܐ ܕܩܘܕܫܐ ܘܡܢ ܥܠܡ ܘܥܕܡܐ ܠܥܠܡ ܥܠܡܝܢ ܘܐܡܝܢ. ܪܡܫܐ ܕܝܘܡܐ ܕܚܕܒܫܒܐ، ܬܪܥܢܐ ܕܡܝܪܐ ܝܗܘܐ، ܐܝܓܗ ܕܝܗܘܘ ܬܠܡܝ̈ܕܐ ܣܒܒ ܙܓܘܪܐ ܕܝܗܘܕܝ̈ܐ. ܐܬܐ ܠܗ ܝܫܘܥ ܬܠܝܐ ܠܗ ܓܘܝܗܝ، ܐܡܝܪܗ ܐܠܝܗܝ: ܫܠܡܐ ܥܡܘܟܘܢ. ܐܗܐ ܐܡܝܪܗ، ܡܘܚܙܝܐ ܠܗ ܐܝܕܬ̈ܗ ܘܕܦܢܗ. ܘܚܕܝ ܠܗܘܢ ܬܠܡܝ̈ܕܐ ܕܚܙܐ ܠܗܘܢ ܠܡܪܢ. ܐܝܢܐ ܐܡܝܪܗ ܐܠܝܗܝ ܝܫܘܥ: ܫܠܡܐ ܥܡܘܟܘܢ، ܕܐܟܝ ܡܫܕܪ ܠܝ ܒܒܝ، ܐܘܦ ܐܢܐ ܡܫܕܘܪܐ ܝܘܢ ܐܠܘܟܘܢ. ܟܕ ܐܡܝܪܗ ܐܢܐ، ܢܦܚ ܠܗ ܒܝܗܝ ܘܐܡܝܪܗ ܐܠܝܗܝ: ܩܒܠܘܢ ܪܘܚܐ ܕܩܘܕܫܐ. ܐܢ ܫܒܩܝܬܘܢ ܚܛܝܬ̈ܐ ܕܐܢܫܐ، ܒܬ ܦܝܫܝ ܫܒܝܩܐ ܐܠܗ. ܘܐܢ ܕܒܩܝܬܘܢ ܚܛܝܬ̈ܐ ܕܐܢܫܐ، ܒܬ ܦܝܫܝ ܕܒܝܩܐ. ܐܝܢܐ ܬܐܘܡܐ، ܚܕ ܡܢ 12، ܗܘ ܕܟܐ ܦܐܫ ܡܩܪܝܐ ܓܡܐ، ܠܐ ܝܗܘܐ ܬܡܐ ܥܡܗ ܟܕ ܐܬܐ ܠܗ ܝܫܘܥ. ܐܡܪܝ ܐܠܗ ܬܠܡܝ̈ܕܗ: ܚܙܐ ܠܢ ܠܡܪܢ. ܐܝܢܐ ܗܘ ܐܡܝܪܗ ܐܠܝܗܝ: ܐܢ ܠܐ ܚܙܢ ܐܝܕܬ̈ܗ ܕܘܟܢ̈ܐ ܕܒܙܡܪ̈ܐ، ܘܕܪܢ ܒܝܗ ܨܒܥܬܝ، ܘܦܫܛܢ ܐܝܕܝ ܒܕܦܢܗ، ܠܐ ܡܐܡܢ. ܘܒܬܪ ܬܡܢܝܐ ܝܘܡܢ̈ܐ ܡܢܕܪܫ ܓܘܝܐ ܝܗܘܐ ܬܠܡܝ̈ܕܐ، ܘܬܐܘܡܐ ܥܡܗ ܝܗܘܐ. ܘܐܬܐ ܠܗ ܝܫܘܥ ܟܕ ܥܒܝܪܐ ܝܗܘܐ ܬܪ̈ܥܢܐ، ܘܬܠܝܐ ܠܗ ܒܦܠܓܐ، ܘܐܡܝܪܗ ܐܠܝܗܝ: ܫܠܡܐ ܥܡܘܟܘܢ. ܐܡܝܪܗ ܠܬܐܘܡܐ: ܡܝܬ ܨܒܥܘܟ ܠܐܟܐ ܘܚܙܝ ܐܝܕܬ̈ܝ، ܡܝܬ ܐܝܕܘܟ ܫܘܩ ܓܒܝ، ܠܐ ܗܘܝܬ ܡܗܘܡܢܐ، ܐܠܐ ܗܘܡܢܐ. ܓܘܘܒ ܠܗ ܬܐܘܡܐ ܐܡܝܪܗ ܐܠܗ: ܡܪܝ ܘܐܠܗܝ. ܐܡܝܪܗ ܐܠܗ ܝܫܘܥ: ܗܕܝܐ ܩܡ ܚܙܝܬ ܠܝ ܘܗܘܡܢ ܠܘܟ؟ ܛܘܒܐ ܕܐܢܝ ܕܠܐ ܚܙܐ ܠܗܘܢ ܐܠܝ ܘܗܘܡܢ ܠܗܘܢ. ܐܝܢܐ ܪܒܐ ܢܝܫܢܩ̈ܐ ܐܚܪ̈ܢܐ ܥܒܝܕ ܗܘܐ ܠܗ ܝܫܘܥ ܩܡ ܬܠܡܝ̈ܕܗ، ܐܢܝ ܕܠܐ ܝܢܐ ܟܬܝܒܐ ܒܕܐܗܐ ܟܬܒܐ. ܐܝܢܐ ܐܘܦ ܐܢܝ ܕܝܢܐ ܟܬܝܒܐ، ܕܗܡܢܝܬܘܢ ܝܫܘܥ ܝܠܗ ܡܫܝܚܐ ܒܪܘܢܐ ܕܐܠܗܐ. ܐܝܡܢ ܕܗܡܢܝܬܘܢ، ܗܘܝ ܠܘܟܘܢ ܐܠ ܒܫܡܗ ܚܝ̈ܐ ܕܠܥܠܡ. ܘܫܘܒܚܐ ܠܡܫܝܚܐ ܡܪܢ. ܫܘܒܚܐ ܠܡܫܝܚܐ ܡܪܢ. ܡܪܝ. ܫܩܝܠܐ ܥܠ ܡܕܒܚ ܩܘܕܫܐ، ܕܚܠܬܐ ܘܪܚܡܬܐ ܟܠܗ ܝܛܠܒ ܠܗ، ܘܥܡ ܡܠܐܟ̈ܐ ܝܗܒܠ ܠܗ. ܩܕܫ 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 ܡܪܝܐ ܐܠܗܐ. ܣܘܓܐ ܪܒܐ ܕܐܡܪܚ ܡܢܘܛܚ، ܪܘܚܐ ܕܩܘܕܫܐ ܠܥܠܡܝܢ. ܒܫܪܪܐ ܓܪܕܐ ܦܘܠܓܐ. ܝܘܡ ܕܝܢܐ. ܐܡܝܢ. ܒܣܡܐ ܕܐܬܝ ܡܫܒܚܬܐ، ܢܕܒܪ ܩܘܡ ܒܝܬ ܦܠܣܛܝܢ ܠܐܝܩܪܐ، ܘܠܩܘܕܫܝܐ ܡܢ ܥܕ ܡܢ ܘܐܡܝܢ. ܢܒܣܡ ܠܗ ܡܪܢ ܘܐܠܗܢ ܐܬܪܢܝܐ ܕܡܩܪܒܝܢܐ، ܕܡܟ ܩܕܝܫܐ ܘܐܒܘܟ ܫܠܝܚܐ، ܕܗܘܐ ܚܕܘܬܐ ܕܩܕܝܫܐ ܘܩܘܕܫܝܐ ܥܠ ܡܪܝܬܐ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܐܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܥܕܢ. ܢܣܩ ܠܟ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܗܕܬܐ، ܐܫܐ ܘܩܘܪܒܢܐ ܘܠܥܠܡ ܥܠܡܝܢ. ܥܡ ܟܠ ܕܫܦܪ ܚܕܡܝܗܝ، ܘܥܠ ܐܦܝ ܟܠ ܕܪܢܕܐ ܗܕܐ ܪܒܐ ܦܬܐ ܕܪܘܬܢ. ܢܘܕܐ ܠܟ ܘܫܦܩܬ ܠܫܠܡܐ ܒܥܕܬܟ، ܦܪܝܩܐ ܠܡܝܩܪܐ ܕܡܫܝܚܐ، ܦܘܡܐ ܦܬܝܚܐ ܘܦܐ ܓܠܝܬܐ، ܦܘܡܐ ܦܬܝܚܐ ܘܦܐ ܓܠܝܬܐ. ܟܕ ܡܣܩܝܢܢ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܗܕܬܐ ܠܫܡܟ ܚܝܐ ܘܩܕܝܫܐ ܘܡܚܝܐ ܠܢ، ܐܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܐ ܘܬܦܘܬܐ ܕܪܘܚܐ ܕܩܘܕܫܐ ܕܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܒܪܚܡܐ ܕܐܠܗܐ، ܫܘܒܚܐ ܕܫܡܗ ܩܕܝܫܐ، ܐܕܝܘܡ ܐܬܐ ܠܗ ܥܐܕܐ ܡܪܢܝܐ، ܥܐܕܐ ܕܩܝܡܬܐ ܕܡܪܢ، ܩܡ ܡܛܝ ܠܢ ܡܪܢ ܕܐܗܐ ܝܘܡܐ ܩܕܝܫܐ، ܩܕ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ، ܟܠ ܡܫܝܚܝ̈ܐ ܓܘ ܬܒܝܠ، ܐܕܝܘܡ ܓܘ ܥܘܡܪܢ، ܫܒܘܚ ܠܐܠܗܐ ܕܝܗܒܠܗ ܩܐ ܕܝܢ ܐܗܐ ܦܪܣܬ ܕܙܝܚܚ ܠܗ ܩܝܡܬܐ ܕܡܪܢ، ܩܕ ܗܘܝܐ ܐܝܟ ܩܐ ܠܢ ܩܝܡܬܐ ܡܢ ܓܘ ܕܡܝ̈ܬܐ، ܗܘܝܬܐ ܩܐ ܕܝܢ، ܐܘܦ ܐܢܝ ܛܥܝܢܬ̈ܐ، ܐܘܦ ܐܢܝ ܣܘܓܝܬ̈ܐ، ܐܘܦ ܐܢܝ ܩܠܐ ܗܢܝܐ ܒܣܝܡܐ، ܗܘܐ ܟܠ ܩܠܐ ܕܡܠܐܟ̈ܐ ܒܫܡܝܐ، ܡܢ ܚܕܝܐ، ܗܠܠܘܝܐ، ܠܫܘܒܚܐ ܕܫܡܝܐ. ܥܐܕܐ ܕܩܝܡܬܐ ܕܡܪܢ ܗܘܐ ܒܪܝܟܐ ܠܟܠܘܟܘܢ، ܘܐܠܗܐ ܩܒܠ ܨܠܘܬܘܟܘܢ، ܐܠܗܐ ܡܫܟܚ ܠܟܠܢ ܕܗܘܚ ܕܡܓܕ ܦܨܚܐ ܕܡܪܢ، ܫܡܥܚ ܩܠܐ ܩܪܝܐ ܪܒܐ، ܘܗܠ ܓܒܘܪܐ ܕܝܠܗ ܒܫܡܝܐ ܡܢ ܕܐܡܪ، ܕܝܡ ܒܪܝܟܐ ܕܐܒܝ، ܪܘܚܐ ܕܡܓܕ ܕܫܡܝܐ، ܐܢ ܡܙܟܪ ܘܒܪܝܟܐ ܠܚܠܩܐ ܩܕܝܫܐ ܘܟܠܘܟܘܢ. ܟܠ ܚܕ ܡܢܘܟܘܢ، ܘܟܠܘܟܘܢ ܡܚܘܕܪܐ، ܘܟܠܘܟܘܢ ܓܘ ܟܠܗ ܡܫܝܚܐ، ܟܠܗ ܡܫܝܚܐ. ܐܕܝܘܡ ܩܕܝܫܘܬܐ ܕܦܛܪܝܪܟܐ ܡܘܚܒܐ ܡܪܝ ܓܝܘܪܓܝܣ ܦܝܬܐ ܨܠܝܒܘ ܩܬܘܠܝܩܐ ܦܛܪܝܪܟܐ ܕܡܕܢܚܐ ܕܐܬܘܪ̈ܝܐ، ܫܘܕܪܐ ܝܠܗ ܐܓܪܬܐ ܒܬ ܦܪܝܕܐ ܩܐ ܟܠܗ ܡܪܝܬܐ ܕܥܕܬܐ، ܘܟܠܗ ܐܚܘܢܘ̈ܬܝ ܥܠܢ̈ܐ ܒܩܪܝܐ ܝܢܐ ܐܢܝ ܐܓܪ̈ܬܐ، ܒܬ ܩܪܢ ܩܐ ܕܝܘܟܘܢ ܐܝܟ ܕܝܠܗ ܒܐܬܝܐ. ܐܚܘܢܘ̈ܬܝ ܚܒܝܒ̈ܐ ܒܡܪܢ، ܥܠܢ̈ܐ ܕܣܝܐ، ܒܢܘܢ̈ܢ ܒܪܘܚܐ، ܟܗܢ̈ܐ ܓܘܝܐ ܘܫܡܫܢ̈ܐ ܙܗܝܐ، ܘܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܘܫܠܝܚܝܬܐ ܩܬܘܠܝܩܝܬܐ ܕܡܕܢܚܐ ܕܐܬܘܪ̈ܝܐ، ܘܒܢܝ̈ ܐܘܡܬܢ ܐܬܘܪܝܬܐ، ܟܠܗ ܐܚܘܢܘ̈ܬܢ ܡܫܝܚܝ̈ܐ ܒܬܒܝܠ، ܨܠܘ̈ܬܐ ܥܡ ܒܘܪܟܬܐ ܕܡܪܢ ܩܒܠܘܢ. ܟܠܢ ܒܚܕ ܠܒܐ ܘܐܝܩܪܐ ܓܘܪܐ، ܘܚܕ ܠܒܐ ܕܟܝܐ، ܩܒܘܠܐ ܝܘܚ ܒܚܕܘܬܐ ܘܦܨܝܚܘܬܐ ܠܐܗܐ ܝܘܡܐ ܓܘܪܐ ܩܕܝܫܐ، ܘܢܘܗܪܐ ܘܚܝ̈ܐ ܕܥܠܡܐ، ܥܐܕܐ ܕܩܝܡܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܘܫܒܩܚ ܠܚܕܘܬܢ ܕܡܟܣܐ ܟܠܗ ܚܫܢ ܘܚܘܪܣܢܢ. ܐܕܝܘܡ ܥܕܬܐ ܩܕܝܫܬܐ ܡܙܝܘܚܐ ܝܠܗ ܚܕܘܬܐ ܓܘܪܬܐ ܕܐܗܐ ܥܐܕܐ ܩܕܝܫܐ ܕܩܝܡܬܐ ܕܡܪܢ ܡܪܢ ܡܫܝܚܐ، ܘܕܒܘܗܪܢ ܠܗ ܠܥܠܡܐ ܒܩܝܡܬܗ، ܝܗܒܠ ܠܗ ܣܒܪܐ ܘܦܘܪܩܢܐ ܠܒܢܝ̈ܢܫܐ. ܒܘܬ ܕܐܗܐ ܒܐܡܪܐ ܝܘܚ ܠܟܠܘܟܘܢ ܒܢܝ̈ ܥܕܬܢ ܩܕܝܫܬܐ، ܘܠܒܢܝ̈ ܐܘܡܬܢ ܐܬܘܪܝܬܐ، ܘܠܟܠ ܐܬܘܪ̈ܝܐ ܕܚܦܪܬܐ ܡܫܝܚܝ̈ܐ ܬܒܝܠ، ܒܐܡܪܐ ܝܘܚ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܒܪܝܟܬܐ ܠܟܠܘܟܘܢ. ܒܐܗܐ ܝܘܡܐ ܡܪܢܝܐ ܘܩܕܝܫܐ، ܨܠܚ ܨܠܘܬܐ ܘܦܪܦܠܚ ܘܛܠܒܚ ܡܢ ܡܪܐ ܕܒܪܝܬܐ، ܕܫܩܠ ܝܘܩܪܐ ܘܛܠܘܡܝܐ ܘܙܠܘܡܝܐ ܕܙܠܘܡܐ ܡܢ ܦܬܘܬ̈ܐ ܕܐܪܥܐ، ܩܐ ܒܪܢܫܐ ܕܚܝܐ ܚܝ̈ܐ ܚܕܝ̈ܐ ܘܗܢܝ̈ܐ. ܘܕܐܟܝ ܒܐܡܪܚ ܒܝܘܡܐ ܕܡܘܠܕܐ، ܡܘܠܕܘܟ ܝܐ ܩܕܝܫܐ، ܢܘܗܪܐ ܫܪܝܪܐ ܙܪܩ ܠܗ ܐܠܢ، ܟܕ ܐܚܢܢ ܛܠܝܩܐ ܝܘܚ ܓܘ ܚܠܟܐ ܕܚܛܝܬܐ، ܡܚܫܚ ܠܢ ܝܐ ܡܪܢ ܘܐܠܗܢ، ܥܡ ܩܘܪܒܢܐ ܕܡܩܪܘܒ ܠܗܘܢ ܡܓܘܫ̈ܐ، ܡܩܪܘܒܚ ܩܡ ܪܒܘܬܘܟ ܗܝܡܢܘܬܐ ܘܗܝܒܝ ܘܚܘܒܐ ܫܪܝܪܐ، ܩܘܪܒܢܐ ܕܡܩܘܒܠ ܠܗܘܢ ܕܪܝܐ، ܘܥܡ ܕܫܢ̈ܐ ܕܡܩܪܘܒ ܠܗܘܢ ܪ̈ܥܘܬܐ، ܡܩܪܘܒܚ ܐܘܦ ܐܚܢܢ ܕܘܒܪ̈ܐ ܫܦܝܪ̈ܐ، ܘܥܒܕܚ ܘܥܒܕܐ ܛܒ̈ܐ، ܘܡܙܓܝ ܩܠܢ، ܬܘܠܢ ܩܝܢܬ̈ܐ ܬܫܒܚܬܢ، ܥܡ ܩܝܢܬ̈ܐ ܕܟܪ̈ܘܒܐ ܘܣܪ̈ܦܐ، ܗܕܟܐ ܩܝܢܬ̈ܐ ܩܕܝܫܬܐ، ܘܒܝܗ ܗܘܐ ܚܕܘܬܐ ܫܪܐ ܓܘ ܠܒܘ̈ܬܐ ܕܐܢܝ ܓܘܪ̈ܐ ܓܠܝܠܝ̈ܐ، ܒܝܬ ܥܠܝܬܐ ܕܐܘܪܫܠܡ ܥܠܝܬܐ. ܡܫܚܕܬܘܟ ܡܬܐ ܒܩܝܡܬܘܟ ܥܓܒܘܬܐ ܓܢܒܪܘܬܐ، ܡܫܚܘܕܐ ܝܘܬ ܩܬܢ ܟܠ ܫܢܬܐ، ܡܠܒܘܫܢ ܝܘܬ ܠܒܫܬܐ ܚܕܬܐ ܘܗܝܒܝ ܘܚܘܕܬܐ. ܒܕܐܗܐ ܝܘܡܐ ܒܪܝܟܐ ܕܩܝܡܬܘܟ ܝܐ ܦܪܘܩܐ ܕܥܠܡܐ، ܒܒܪܟܐ ܝܘܚ ܩܡ ܬܪܘܢܘܣ ܚܩܪܐ ܕܓܢܒܪܘܬܘܟ، ܘܕܡܫܪܬ ܪ̈ܚܡܘܟ ܘܒܘܪ̈ܟܬܘܟ ܥܠ ܟܠܗ ܡܬܥܡܪܢܝܬܐ، ܦܪܝܫܐܝܬ ܥܠ ܐܬܪܐ ܕܓܢܬܘܟ ܩܕܝܫܬܐ، ܐܪܥܐ ܕܒܝܬ ܢܗܪܝܢ، ܕܪܓܘܫܬܐ ܕܐܝܬܘܬܐ، ܘܩܪܢܐ ܕܗܝܡܢܘܬܐ ܡܫܝܚܝܬܐ، ܘܕܡܗܕܬ ܘܡܡܛܬ ܠܥܡܐ ܥܝܪܩܝܐ ܫܘܪܫܝܐ ܘܡܘܪܝܣܐ، ܠܒܕܪ ܒܫܠܡܐ ܘܚܕܘܬܐ، ܘܕܝܗܒܬ ܠܗ ܚܝܠܐ ܘܚܘܠܡܢܐ ܘܡܣܝܒܪܢܘܬܐ ܘܥܩܠܕܪܘܬܐ، ܕܡܨܚ ܛܥܢܚ ܠܝܘܩܪܐ ܕܐܝܟܢܝܘܬܐ ܣܪܝܬܐ ܕܒܥܒܪܐ ܝܘܚ ܓܘܗ. ܘܒܢܚ ܠܚܝ̈ܐ ܕܚܐܪܘܬܐ ܘܟܐܢܘܬܐ، ܘܡܪܡܚ ܫܡܐ ܕܥܝܪܩ ܐܬܪܢ ܒܪܝܟܐ، ܕܡܛܢ ܓܘ ܫܘܦܐ ܥܠܝܐ ܚܩܝܪܐ ܘܚܫܝܚܐ ܓܘ ܫܪܟܐ ܕܐܬܪ̈ܘܬܐ. ܒܣ ܐܝܟ ܡܫܝܚܐ ܦܪܘܩܐ ܕܝܠܗ ܘܡܗܕܘܝܐ ܝܠܗ ܓܘ ܟܬܒܐ ܩܕܝܫܐ، ܘܓܒ ܝܠܗ ܕܡܟܡܠܚ ܠܪܙܝܗ ܘܗܘܚ ܚܟܝܡ̈ܐ ܘܗܘܚ ܗܫܝܪ ܡܢ ܢܒܝ̈ܐ ܕܓܢܗ. ܘܒܢܝ ܒܝܬܢ، ܒܢܚ ܒܝܬܢ ܥܠ ܟܐܦܐ، ܕܟܡܐ ܕܐܬܝ ܦܘܚܐ ܘܨܠܝ ܡܛܪ̈ܬܐ، ܘܩܝܡܝ ܒܘܪ̈ܢܐ، ܘܩܝܡܝ ܢܗܪ̈ܘܬܐ، ܘܩܝܬܝ ܒܕܗܘ ܒܝܬܐ ܠܐ ܫܐܫ ܘܠܐ ܢܦܠ. ܒܥܘܬܐ ܝܠܗ ܡܢ ܡܪܝܐ ܐܠܗܐ ܚܠܦܢܐ، ܗܘ ܒܪܘܢܗ، ܗܘ ܒܪܘܝܐ ܕܫܡܝܪܐ ܠܒܥܘܝ̈ܬܢ ܠܡܕܝܢܬܐ ܕܢܝܢܘܐ، ܘܠܐ ܡܚܘ ܗܘܐ ܠܗ ܠܡܕܝܢܬܐ ܓܢܒܪܬܐ، ܘܒܝܗ ܦܝܫ ܠܢ ܚܩܝܪ̈ܐ ܒܡܪܢ ܝܫܘܥ ܡܫܝܚܐ. ܐܘܦ ܐܕܝܘܡ ܒܥܘܬܐ ܝܠܗ ܟܠܗ ܓܒ̈ܐ ܡܫܘܬܐܣܢ، ܦܘܠܝܛܝܩܝ̈ܐ، ܡܪܕܘܬܢܝ̈ܐ، ܫܘܬܦܝ̈ܐ، ܕܦܠܚܝ ܡܘܕܐ ܒܒܣܝܡܘܬܐ ܘܒܚܘܒܐ ܘܒܥܩܠܕܪܘܬܐ ܘܡܪܕܘܬܐ ܥܠܝܬܐ، ܩܐ ܒܢܝܬܐ ܘܡܫܪܪܬܐ ܕܢܛܪܬܐ ܕܟܠܗ ܙܕܩܢ ܐܢܫܝ̈ܐ، ܐܘܡܬܢܝ̈ܐ ܘܬܘܕܝܬܢܝ̈ܐ ܘܡܪܕܘܬܢܝ̈ܐ. ܘܬܡܐ ܡܢ ܕܐܢܝ ܒܐܡܪܐ ܝܘܚ، ܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܠܟܠܘܟܘܢ، ܐܠܗܐ ܢܛܪ ܠܘܟܘܢ ܡܢ ܟܠ ܚܘܙܐ ܣܪܝܐ، ܝܗܒܠ ܠܘܟܘܢ ܚܝܠܐ ܘܚܘܠܡܢܐ، ܐܡܝܢܐܝܬ ܗܘܝܬܘܢ ܚܕܝ̈ܐ ܘܦܨܝܚ̈ܐ ܓܘ ܚܝܘܟܘܢ. ܗܝܒܝ ܝܘܚ ܒܬ ܡܙܝܚܝܬܘܢ ܠܐܗܐ ܥܐܕܐ ܩܕܝܫܐ ܐܝܟܐ ܕܒܚܝܐ ܝܬܘܢ، ܚܕܘܬܐ ܘܒܫܠܡܐ ܘܒܚܘܒܐ ܡܫܝܚܝܐ ܬܡܝܡܐ، ܩܐ ܫܘܒܚܐ ܘܪܘܡܪܡܐ ܕܥܕܬܐ ܩܕܝܫܬܐ ܘܕܐܘܡܬܢ ܫܘܡܗܬܐ. ܛܝܒܘܬܐ ܘܪ̈ܚܡܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܐܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ. ܐܡܝܢ. ܫܟܪܢܐ ܒܩܕܝܫܘܬܗ ܡܪܝ ܓܝܘܪܓܝܣ ܒܝܬܐ ܨܠܝܒܐ، ܩܬܘܠܝܩܐ ܦܛܪܝܪܟܐ ܕܡܠܟ ܐܬܘܪܝܐ. ܒܕܐܗܐ ܦܘܪܣܐ ܟܕ ܩܕܝܫܘܬܐ ܒܪܘܟܐ ܓܒܐ ܕܟܠܢ، ܐܘܦ ܐܢܐ ܒܓܒܐ ܕܟܠܗ ܟܗܢ̈ܐ، ܒܓܒܐ ܕܟܠܗ ܡܫܡܫܢ̈ܐ، ܒܓܒܐ ܕܟܠܗ ܒܢܘܢ̈ܐ ܘܒܢܬ̈ܐ ܡܘܚܒ̈ܐ ܕܥܕܬܐ ܩܕܝܫܬܐ ܓܘ ܡܪܥܝܬܐ ܕܡܥܪܒܐ ܕܐܡܪܝܟܐ، ܕܐܦܪܟܝܐ ܕܝܢ، ܘܟܠܗ ܡܪܥܝܬܐ. ܒܪܘܟܐ ܝܘܢ ܠܩܕܝܫܘܬܐ، ܘܛܠܒܐ ܩܐ ܕܝܗ ܩܕ ܐܠܗܐ ܝܗܒܠ ܠܗ ܚܝ̈ܐ ܘܒܪܝܟܐ، ܩܕ ܩܐ ܪܒܐ ܫܢ̈ܐ، ܩܐ ܪܒܐ ܫܢ̈ܐ ܐܚܪ̈ܢܐ، ܗܘ ܒܡܕܒܪܢܘܬܐ، ܒܐܩܠܕܪܘܬܐ، ܒܒܣܝܡܘܬܐ، ܐܝܟ ܗܠ ܐܕܝܐ ܓܘ ܩܕܡܬܐ ܫܢ̈ܐ ܐܚܪ̈ܝܐ، ܡܗܕܘܪܐ ܝܠܗ ܒܝܬܐ ܪܒܐ ܒܒܣܝܡܘܬܐ ܒܐܩܠܕܪܘܬܐ، ܘܪܒܐ ܒܨܒܝܢܘܬܐ ܡܗܕܘܪܐ ܝܠܗ ܒܝܬܐ، ܒܫܦܩܬ ܘܪ̈ܚܡܐ ܕܐܠܗܐ. ܐܠܗܐ ܢܛܪ ܩܐ ܕܝܢ، ܗܕܟ ܐܢܐ ܡܨܠܘܝܐ ܝܘܢ ܩܐ، ܘܒܪܘܟܐ ܝܘܢ ܠܟܠܗ ܐܚܘܢܘ̈ܬܝ ܡܪ̈ܥܢܐ، ܠܟܠܗ ܟܗܢ̈ܐ ܘܫܡܫܢ̈ܐ، ܠܟܠܗ ܬܒܝܠ. ܒܪܘܟܐ ܝܘܢ ܠܟܠܗ ܒܢܝ̈ ܥܕܬܐ ܩܕܝܫܬܐ، ܠܐܘܡܬܐ ܐܬܘܪܝܬܐ، ܟܠ ܐܝܟܐ ܕܝܢܐ ܒܚܝܐ، ܚܝܠܐ ܕܗܘ ܐܠܗܐ، ܐܗܐ ܩܝܡܬܐ، ܐܝܢܐ ܩܝܡܬܐ، ܐܗܐ ܩܝܡܬܐ، ܘܝܘܡܢܬܝܬܐ، ܘܓܪܘܣܬܐ ܕܥܕܬܐ ܩܕܝܫܬܐ، ܘܩܝܡܬܐ ܘܩܝܡܐ ܠܐܘܡܬܢ ܐܬܘܪܝܬܐ. ܘܐܠܗܐ ܡܙܝܕ ܫܠܡܐ ܘܚܘܒܐ ܓܘ ܟܠ ܚܕ ܡܢܘܟܘܢ، ܓܘ ܟܠܘܟܘܢ، ܘܟܠܗ ܡܚܘܕܪ̈ܐ، ܩܕ ܗܘܐ ܚܕ ܦܨܚܐ ܡܕܝܪܐ ܩܐ ܕܝܢ. ܐܕܝܘܡ ܐܓܠܘܟܘܢ ܒܝܬܐ ܕܫܦܝܪܐ ܝܗܘܐ، ܕܫܗܕܬܐ ܐܢ ܐܬܝܐ ܝܗܘܐ، ܐܝܬ ܗܘܐ ܟܬܘܒܐ ܨܒܝܬܐ ܐܝܢܐ ܟܠܢܐܝܬ، ܚܣܐ ܪܒܐ ܫܦܝܪܐ ܝܗܘܐ، ܗܝ ܒܣܝܡܐ ܫܡܫ̈ܐ ܘܟܗܢ̈ܐ، ܗܝ ܒܣܝܡܐ ܙܡܪ̈ܐ ܐܠܗܐ ܒܪܟ ܠܗܘܢ، ܐܝܬ ܡܓܕ ܚܣܐ ܪܒܐ ܫܦܝܪܐ ܝܗܘܐ. ܗܝ ܒܣܝܡܐ ܟܠܘܟܘܢ، ܩܘܒܠܘܟܘܢ ܚܕ ܪܝܙܐ ܪܒܐ ܫܦܝܪܐ، ܝܗܒܠܘܟܘܢ ܚܕ ܪܝܙܐ ܕܚܡܫ ܫܢ̈ܐ، ܟܡܐ ܕܥܒܪܝ ܫܢ̈ܐ، ܦܝܫ ܙܘܕܐ ܣܩܠܐ، ܐܝܟ ܕܥܒܕ ܩܐ ܡܪܢ ܝܫܘܥ ܡܫܝܚܐ. ܒܥܝܢ ܡܕܟܪܢ ܐܕܝܘܡ ܥܡܢ ܝܗܘܐ ܓܘ ܕܐܗܐ ܚܡܬܐ ܩܕܝܫܬܐ، ܫܡܫܐ ܓܝܡܣ ܕܪܡܘ، ܗܘ ܕܝܠܗ ܡܫܡܫܢܐ ܕܡܪܝ ܡܩܪܝܐ ܓܘ ܠܘܣ ܐܢܓܠܣ، ܓܘ ܥܡܢ ܝܗܘܐ، ܫܩܝܠܐ ܣܗܕܘܬܐ ܕܕܟܬܘܪ، ܚܕ ܒܪܘܢܐ ܪܒܐ ܡܗܘܡܢܐ ܝܠܗ ܓܘ ܥܕܬܢ، ܬܡܐ ܪܒܐ ܒܣܗܕܘܬܐ ܕܟܠܗ، ܚܕ ܕܘܟܐ ܫܦܝܪܐ ܙܘܕܐ ܫܦܝܪܐ ܡܠܟܐ. ܐܘܦ ܙܐ ܥܡܢ ܝܗܘܐ ܫܡܫܐ ܝܘܢ، ܡܢ ܥܘܡܪܐ ܕܡܪܝ ܦܘܠܘܣ، ܐܘܪܢܓ ܟܐܘܢܬܝ، ܘܪܒܐ ܟܪܝܣܬܝܢܐ. ܡܫܢܐ ܕܐܝܬܠܗ ܐܝܢܐ ܪܒܐ ܣܩܠܐ ܫܦܝܪܐ ܝܠܗ ܒܚܡܐ. ܪܒܐ ܝܠܗ ܪܒܐ ܚܡܘܣ، ܥܡܢ. ܒܪܘܟܐ ܠܟܠܘܟܘܢ ܓܪܓܘܪܝ، ܒܛܠܒܐ ܡܢ ܡܪܢ ܝܫܘܥ ܡܫܝܚܐ، ܠܐ ܫܩܠܐ ܐܕܝܘܡ ܝܠܗ ܩܝܡܬܐ ܕܡܪܢ. ܐܝܢܐ ܟܠ ܝܘܡܢ̈ܐ ܕܚܝܘܟܘܢ ܗܘܝ ܙܘܕܐ ܕܡܪܢ. ܟܠ ܝܘܡܢ̈ܐ ܕܚܝܘܟܘܢ ܗܘܝ ܡܢܬܝܬܐ ܕܡܪܢ. ܟܠ ܝܘܡܢ̈ܐ ܕܚܝܘܟܘܢ ܗܘܝ ܚܕܘܬܐ ܘܦܨܚܬܐ، ܩܕ ܡܨܚ ܥܒܕܚ ܚܠܡܬ ܩܐ ܡܫܝܚܐ، ܡܨܚ ܥܒܕܚ ܚܠܡܬ ܩܐ ܕܐܗܐ ܐܘܡܬܢ ܙܠܡܬܐ ܕܠܐ ܦܩܘܕܐ. ܘܐܠܗܐ ܒܪܟ ܠܘܟܘܢ. ܐܫ ܒܥܝ ܐܡܪܢ ܩܐ ܩܘܕܡܐ، ܠܐ ܝܠܗ ܫܡܐ ܠܐ، ܗܪ ܩܘܕܡܐ. ܩܐ ܩܘܕܡܐ ܩܐ ܚܕܒܫܒܐ، ܗܘܝܐ ܚܠܡܬ ܩܐ ܐܠܗܐ، ܪܙܐ ܚܒܝܪܐ ܡܢ ܢܒܝ، ܕܚܠܦ ܡܪܢ ܣܥܬ 10 ܩܝܡܬܐ ܒܕܐܗܐ. ܓܘ ܫܒܫܒܐ ܣܥܬ 9 ܒܬ ܗܘܝ ܠܢ ܓܠܝܣܐ. ܐܢܝ ܡܢܘܟܘܢ ܕܝܢܐ ܫܡܢ̈ܐ ܕܥܡܝܕ̈ܐ، ܫܡܢ̈ܐ ܕܥܡܝܕ̈ܐ، ܬܘܡܢ ܠܘܪܩܐ ܘܗܘܢ ܒܩܫܐ، ܒܬ ܡܕܟܪܘ ܒܬ ܗܘܝ ܣܗܡܐ ܥܡ ܓܠܝܣܐ ܕܡܕܟܪ. ܝܘܡܐ ܕܬܪܘܫܒܐ ܠܐ ܡܢܫܝܬܘܢ، ܡܢ ܣܥܬ 6 ܘܣܥܬ 8 ܗܘܝ ܠܢ ܩܒܠܬܐ ܕܐܢܫ̈ܐ ܘܒܥܬܐ ܕܟܠܘܟܘܢ ܓܘ ܐܘܪܚܐ. ܐܢ ܡܪܝܐ ܝܗܒܠ ܠܢ ܚܝ̈ܐ، ܩܐ ܚܕܒܫܒܐ ܕܝܠܗ ܒܐܬܝܐ، ܒܬ ܗܘܝ ܠܢ ܣܝܡ ܥܐܕܐ ܕܟܗܢܐ ܚܕܬܐ ܩܐ ܕܐܗܐ ܡܪܝܬܐ. ܫܡܫܐ ܣܪܓܘܢ ܝܗܘܕ ܘܒܣܝܡܐ، ܩܕ ܚܘܪܡܐ ܕܟܗܢܘܬܐ، ܣܥܬ 8:30، ܒܬ ܫܪܐ ܙܘܝܚܐ، ܟܗܢ̈ܐ ܘܫܡܫ̈ܐ ܘܣܝܥܬܐ ܕܙܡܪ̈ܐ ܒܚܕ ܣܝܥܬܐ ܪܒܐ ܫܦܝܪܐ، ܩܕ ܡܝܬ ܠܗ، ܩܕ ܡܘܪܚ ܠܗ ܩܡ ܣܝܡ ܕܝܗ. 8:30، ܒܛܠܒܐ ܡܢܘܟܘܢ ܡܟܬܒܬܘܢ ܬܝܒ̈ܐ ܓܘܝ، ܠܐ ܦܠܛܝܬܘܢ ܒܬܪ. ܣܒܒ ܒܬ ܚܙܝܬܘܢ ܣܦܬ ܠܐܟܐ ܦܠܛ، ܒܬܪ ܠܐ ܦܠܛ. ܗܪ ܡܢ 10 ܒܥܒܪܐ ܩܐ ܘܬܪܐ ܕܥܘܡܪܐ. ܣܥܬ 8:30 ܗܘܝܬܘܢ ܠܐܟܐ، ܚܝܪ ܐܠܗܐ، ܫܪܚ ܠܗ ܙܘܝܚܐ ܕܣܝܡ ܥܐܕܐ، ܚܝܪ ܐܠܗܐ ܒܬ ܡܬܠܚ ܟܪܣܐ، ܒܣܡ ܠܗ ܒܨܘܪܐ، ܒܪܟ ܟܪܣܐ، ܘܒܪܟ ܪܒܐ ܩܕܝܫܐ، ܚܕ ܝܘܡܐ ܪܒܐ ܒܪܝܟܐ، ܘܡܪܢ ܫܡܝܐ ܘܪܘܚܐ ܡܓܕ، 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 ܓܘ ܒܝܬܐ ܕܡܫܝܚܐ، ܩܕ ܡܩܪܒܚ ܠܗ ܘܩܕ ܩܒܠ ܐܠܗܐ ܟܠ ܩܕܝܫܘܬܐ ܪܒܐ ܫܢ̈ܐ. ܐܠܗܐ ܒܪܟ ܠܘܟܘܢ، ܒܛܠܒܐ ܡܢ ܡܫܝܚܐ ܩܕ ܟܠ ܚܕ ܡܢܢ، ܩܕ ܟܠ ܡܢܢ، ܕܐܟܝ ܐܚܢܢ ܡܢ ܓܘ ܥܕܬܐ، ܩܕ ܝܠܗ ܡܩܡ ܡܢ ܓܘ ܩܘܪܒܐ ܕܚܝ̈ܐ، ܕܚܝܚ ܚܝܢ ܗܢܐ ܩܐ ܡܫܝܚܐ. ܡܢ ܐܕܝܘܡ ܗܠ ܥܠܡ ܙܒܢܐ. ܐܕܝܐ ܟܠ ܚܕ ܕܝܢܐ ܡܢ ܓܢܗ ܒܛܠܒܐ ܡܢ ܐܠܗܐ، ܡܘܕܘܝܐ ܒܨܠܘܝܬ̈ܐ، ܡܢ ܐܬܚ ܐܡܪܚ، ܐܠܗܢ ܛܒܐ ܡܠܝܐ ܝܠܗ ܪ̈ܚܡܐ، ܐܠܗܢ ܛܒܐ ܡܠܝܐ ܝܠܗ ܪ̈ܚܡܐ، ܥܠ ܟܠ ܫܦܝܚܬܐ ܫܦܩܬ ܡܪܚܡܢܘܬܐ. ܡܫܦܚ ܝܐ ܡܪܝ، ܟܪܒܐ ܒܣܝܡܬܐ ܡܩܕܡܢ ܓܘ ܚܙܡܝܬܘܟ، ܘܫܚܕ ܟܠ ܦܝܫ ܚܘܕܬܐ ܒܕ ܚܕ ܬܝܒܘܬܐ، ܚܕ ܓܘ ܪܘܚ ܩܕܝܫܐ ܕܫܘܬܦ ܠܗ ܡܢ ܦܘܪܩܢܐ، ܘܕܐܟܝ ܠܗܘܢ ܟܪܒܐ ܟܠ ܛܒܐ ܕܒܣܪܐ ܘܕܪܘܚܐ، ܡܩܘܝܬܐ ܗܝܡܢܘܬܐ ܕܫܦܩܬܘܟ، ܛܠܒ ܚܕܪ̈ܝܬܐ ܕܘܒܪܐ ܕܘܠܬܐ ܙܕܝܩܘܬܐ، ܒܣܡ ܩܕܝܫܐ ܡܠܟܘܬܘܟ، ܡܩܘܝܬܐ ܬܝܒܘܬܐ ܗܝܡܢܘܬܐ ܕܒܢܝ̈ܐ، ܘܕܡܘܬܒܐ ܕܚܣܝܢ̈ܐ، ܘܕܘܢ ܚܝܠܢ̈ܐ ܒܬ ܬܪܚܡܘ، ܕܢܛܪ ܦܘܩܕܢ̈ܐ ܟܠ ܪܙܝܘܟ، ܡܘܕܘܝܐ ܠܓܠܒܐ ܫܒܘܫ ܩܕܡ ܟܠ، ܗܫܐ ܘܟܠ ܣܘܢ. ܘܫܒܚ ܠܗ ܐܕܘܢܝ ܡܪܝ، ܩܕܝܫܐ، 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 ܗܘ ܡܪܝ ܟܠ. ܗܠܠܘܝܐ، ܗܠܠܘܝܐ. ܡܘܗܒܬܐ ܕܛܝܒܘܬܐ ܕܡܚܝܢܢ ܡܪܢ ܝܫܘܥ ܡܫܝܚܐ ܕܫܡܥ ܒܪ̈ܚܡܐ. ܐܝܠܝܢ ܕܗܘܝܐ ܕܡܗܘܬܐ ܕܛܝܒܘܬܐ ܕܪܘܚܐ ܕܩܘܕܫܐ، ܩܪܘ ܠܢ ܘܫܘܝ ܠܢ ܘܫܬܘܬܦ ܠܢ ܡܣܒܒ ܪܙܐ ܗܠ ܫܒܝܚܐ ܘܩܕܝܫܐ ܘܡܚܝܢܐ ܘܐܠܗܐ. ܢܘܕܐ ܟܠܢ ܚܕ ܘܢܫܒܚ ܠܐܠܗܐ ܕܝܗܒ ܗܘܢ. ܝܐ ܡܪܝ، ܟܠ ܝܘܡ ܝܐ ܡܪܝ، ܟܠ ܝܘܡ ܘܙܝܕܐ ܟܠ ܙܒܢܝܢ ܘܫܐܩ ܟܠ ܫܢܝܢ ܠܡܘܕܝܐ ܘܠܡܣܓܕܐ ܘܫܒܚܘ ܠܫܡܐ ܕܪܒܘܬܐ، ܠܫܡܐ ܕܡܪܝ ܛܝܒܘܬܐ. ܫܒܚܘ ܠܫܡܐ ܕܪܒܘܬܐ، ܠܫܡܐ ܕܡܪܝ ܛܝܒܘܬܐ، ܡܠܟܢ ܘܦܪܘܩܢ ܡܟܢ ܫܚܘܬ ܕܛܥܢ، ܕܛܝܒܘܬܐ ܘܪ̈ܚܡܐ، ܐܫܘܝ ܠܢ ܡܣܒܒ ܦܓܪܐ ܕܡܫܝܚܐ ܩܕܝܫܐ ܟܠ، ܗܘܢ ܕܠܢ ܫܦܝܪ̈ܐ ܘܡܠܝܐ ܥܒܕܐ ܣܗܪ̈ܢܐ، ܢܡܝܪܢ ܡܪܐ ܘܫܡܫܐ ܫܚܝܢܐ، ܘܣܪܚ ܘܫܩܠ ܨܘܢܐ، ܘܨܘܪܐ ܪܒܐ ܠܩܕܡ ܒܝܬ ܒܝܬ ܘܚܝ ܚܕ ܒܝܬ ܫܡܝܐ، ܥܡ ܟܠ ܕܫܦܝܪ ܩܕܡܐ ܛܝܒܘܬܐ ܘܪ̈ܚܡܐ ܠܥܠܡܝܢ ܐܡܝܢ. ܘܒܪܘܝܐ ܕܫܡܝܢ̈ܐ ܒܕܪܥܢ̈ܐ ܫܘܐ ܥܒܕܟ ܕܫܒܚܘܢܟ ܥܡ ܪ̈ܘܚܢܐ، ܒܪܡܐ ܕܬܘܕܝ ܚܕ ܦܪܨܘܦܐ ܘܬܪܝ ܟܝܢ̈ܐ، ܒܪܟ ܠܥܒܕܟ ܫܘܙܐ ܘܐܢܘܢ ܡܢ ܢܟܝܢ̈ܐ. ܕܐ ܪܒܐ ܡܢ ܡܘܬܐ ܕܥܦܪܢܐ، ܥܬܪ ܚܢܫܬ ܕܗܒܐ ܘܣܐܡܐ ܘܥܘܬܪܐ ܘܡܐܢܐ، ܕܢܚܐ ܫܒܝܚܐ ܕܢܗܪ ܢܘܪܐ ܡܛܥܢܛܢܐ. ܡܨܠܝܠܟܘܢ ܙܒܢ̈ܐ ܢܝܚ̈ܐ ܘܡܚܝܢ̈ܐ. ܐܡܝܢ. ܗܘܝ ܥܡ ܥܒܕܟ ܐܝܟ ܥܡ ܫܠܝܚ̈ܐ ܓܘ ܡܬܢܕܢ̈ܐ، ܘܫܘܙܒ ܐܢܘܢ ܡܢ ܣܩܘܠܐ ܘܡܢ ܢܟܝܢ̈ܐ. ܗܘ ܝܘܡܐ ܕܐܬܐ ܒܙܘܚܬܐ ܫܡܝܢܐ، ܢܦܩܘܢ ܐܘܪܚܟ ܘܢܙܡܪܘܢ ܠܟ ܒܠܘܫܢ̈ܐ. ܐܡܝܢ. ܘܡܫܢܡܐ ܘܫܝܢܐ ܚܘܒܐ ܒܝܢܬ ܟܗܢ̈ܐ، ܘܐܪܬ ܩܐ ܟܠܢ ܓܒܪ̈ܐ ܘܢܫ̈ܐ ܥܡ ܫܡܫܢ̈ܐ، ܩܕ ܡܫܡܥܚ ܕܬܐ ܕܒܪܘܢ ܥܡ ܡܗܢܝܓܐ، ܫܪܪ ܟܘܪܣܝܐ ܕܗܘ ܙܗܝܐ ܦܘܠܣܩܢܐ. ܐܡܝܢ. ܦܪܫܘܕܝܐ ܚܕܢ ܘܬܥܝܬܐ ܪܒ ܥܠܢܐ، ܬܪܥܐ ܕܫܘܠܢ̈ܐ ܚܣܘܢܐ ܘܠܐ ܟܝܡܘܢܐ، ܝܡܐ ܪܒܢ ܘܐܚܝܐ ܣܓܝ ܚܢܢܐ، ܐܡܛܪ ܥܒܕ̈ܐ ܡܛܪ̈ܐ ܢܝܚ̈ܐ ܟܠ ܥܕܢܐ. ܐܡܝܢ. ܡܪ ܢܘܪܙܐ ܐܦ ܚܪܝܢܐ ܡܢ ܓܘ ܡܗܡܢ̈ܐ، ܢܛܪ ܐܢܘܢ ܩܣܝܐ ܘܓܠܝܐ ܡܢ ܣܘܚܦܢ̈ܐ، ܠܐ ܡܪܬܣܐ ܩܪܫ ܠܟܬܘܢ ܟܠܬܢܐ، ܣܢܕ ܥܡܢ ܐܦ ܥܙܘܘܢ ܡܘܫܢܐ. ܐܡܝܢ. ܡܠܟܐ ܕܡܠܟ̈ܐ ܐܘܪܚ ܠܫܢܐ ܘܗܘܠܗ ܥܘܫܢܐ ܘܠܐܘܢ ܙܗܝܐ ܡܪܝ ܓܝܘܪܓܝܣ ܦܘܠܣܩܢܐ، ܢܗܘܐ ܥܐܕܐ ܒܪܝܟܐ ܥܠ ܟܠܗ ܟܪ̈ܣܛܝܢܐ، ܬܗܘܘܢ ܪܚܝܡ̈ܐ ܒܥܝܢܐ ܕܡܠܟ̈ܐ ܐܦ ܕܝܢ̈ܐ. ܐܡܝܢ. ܣܒܪܐ ܛܒܐ ܐܦ ܒܝܬ ܓܘܙܐ ܕܟܠܗܘܢ ܬܩܢ̈ܐ، ܛܠܒ ܡܢ ܥܒܕܟ ܐܢܫ̈ܐ ܒܝܫ̈ܐ ܘܫܝܕܐ ܛܪܘܢܐ، ܥܒܪܐ ܫܪܬܐ ܒܟܠ ܛܒܬܐ ܘܟܠ ܙܪܥܘܢܐ، ܢܡܠܐ ܒܝܬܟܘܢ ܥܡ ܚܕ ܡܫܚܐ ܥܡ ܚܡܪܢܐ. ܐܡܝܢ. ܪܒ ܚܨܘܢ ܗܘܢ ܟܗܢ̈ܐ ܘܡܕܒܪܢ̈ܐ، ܡܢ ܦܬܘܟܘܢ ܢܩܠܘܢ ܡܣܩܘܢ ܣܢܝܩ̈ܐ ܘܚܦܢ̈ܐ، ܨܘܬܐ ܕܨܠܝ ܡܘܫܐ ܕܣܝܢܝ ܛܘܪ ܓܠܝܢܐ، ܬܗܘܐ ܫܘܪܐ ܐܦ ܒܝܬ ܓܘܙܐ ܟܠܗܘܢ ܡܗܝܡܢ̈ܐ. ܐܡܝܢ. ܐܠܗܐ ܕܫܒܩ ܠܗܝ ܚܛܝܬܐ ܟܠ ܚܛܝܢ̈ܐ، ܢܫܒܘܚܐ ܘܒܝܐ ܒܛܗܐ ܡܬܥܒܪܢܐ، ܪܡܡ ܥܠܝܐ ܫܚܠܦ ܡܝܐ ܚܡܪܐ ܒܩܛܢܐ، ܢܪܕܘܟ ܡܢܟܘܢ ܩܡ ܣܘܪܕܐ ܥܡ ܡܘܬܢܐ. ܐܡܝܢ. ܚܫܘܚܐ ܠܐ ܡܣܬܝܚ ܡܢ ܒܣܪܢܐ، ܘܫܝܢܬܢ ܡܢ ܒܝܬ ܓܙܚ ܢܝܚܘܣܢܐ، ܬܫܒܘܚܬܐ ܠܟ ܡܢ ܦܘܪ ܟܘܦܘ ܡܢ ܟܠ ܠܫܢܐ، ܥܡ ܗܠ ܟܢܫܢ ܐܫܦܥ ܪ̈ܚܡܐ ܡܪܝ ܐܡܝܢܐ. ܐܡܝܢ. ܘܓܘܕܝܐ ܕܠܘܬ ܦܛܪܘܣ ܪܒ ܥܠܢܐ، ܐܦ ܡܘܠܟܢܐ ܕܠܘܬ ܟܢܫܐ ܡܬܡܕܢܐ، ܟܠ ܡܢ ܕܐܟܠ ܦܓܪܐ ܘܕܡܐ ܕܡܚܣܝܢܐ، ܝܗܒܐ ܠܗ ܚܝ̈ܐ ܚܕܬܐ ܘܡܩܘܝܢܐ. ܐܡܝܢ. ܘܒܡܩܘܡܐ ܘܐܢܐ ܠܡܕܐ ܒܫܘܠܡ ܙܒܢܐ ܘܐܫܢܐ ܕܚܝ̈ܐ ܡܢܝܚ̈ܐ ܘܡܣܬܚܝܢ̈ܐ، ܥܡ ܕܒܣܡ ܘܡܫܬܘܬܐ ܥܡ ܟܠ ܙܡܝܢܐ، ܐܦ ܢܬܓܐܐ ܘܡܠܟܘܬܐ ܠܥܠܡ ܙܒܢܐ. ܐܡܝܢ. ܐܫܐ ܘܟܠ ܙܒܢ ܘܠܥܠܡ ܥܠܡܝܢ. ܘܐܗܐ ܥܐܕܐ ܩܕܝܫܐ ܐܬܐ ܐܝܕܐ ܩܕܝܫܐ ܟܠܢܐܝܬ، ܘܐܬܐ ܠܒܢܝ̈ ܐܘܡܬܢ ܘܟܠ ܕܘܟܢ̈ܐ ܒܚܝܐ، ܘܠܐ ܒܪܬ. ܡܢ ܓܒܐ ܫܘܠܝ ܐܡܪܝܟܝܐ، ܐܫܟܪܘܟܘܢ ܪܒܐ، ܕܝܪܢ ܟܠܘܟܘܢ ܗܘܝܬܘܢ، ܟܠ ܐܬܘܪ̈ܝܐ ܓܘ ܕܘܢܝܐ، ܐܟܠ ܡܚܐ ܡܢ ܐܪܝܙܘܢܐ، ܡܢ ܡܪܝ ܦܛܪܘܣ، ܐܫܟܪܘܟܘܢ ܪܒܐ. ܐܠܗܐ ܡܪܢ ܝܫܘܥ ܡܫܝܚܐ ܡܢܘܟܘܢ ܟܠ ܫܢܬܐ ܚܕܝܬܐ. ܪܒܝ، ܒܪܟ. ܥܐܕܘܟܘܢ ܗܘܐ ܒܪܝܟܐ، ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܐܠܘܟܘܢ، ܟܠܗ ܚܝܘܟܘܢ ܒܚܝܠܐ ܕܐܠܗܐ ܗܘܝ ܚܕܘܬܐ ܘܣܠܡܬܘܬܐ، ܘܟܠ ܫܢܬܐ ܐܗܐ ܝܘܡܐ، ܐܗܐ ܚܕܘܬܐ، ܓܘ ܩܐ ܥܕܬܢ، ܩܐ ܐܢܫ̈ܢ، ܗܡܫܐ ܗܘܝܐ ܡܠܝܬܐ ܡܢ ܦܨܚܘܬܐ ܘܚܕܘܬܐ ܩܐ ܟܠܘܟܘܢ. ܡܪܝܐ ܒܪܟ ܠܘܟܘܢ، ܗܘܝܬܘܢ ܪܒܐ ܒܣܝܡ̈ܐ، ܘܦܪܝܫܐܝܬ ܐܚܢܘܟܘܢ، ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܚܠܡܬ ܕܐܝܬܘܢ ܥܒܝܕܐ ܠܘܟܘܢ ܠܐܟܐ. ܐܠܗܐ ܒܪܟ ܠܘܟܘܢ، ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܦܝܫܝ 8 دقيقة ܦܪܩܐ. Still on ܗܕܝ. ܠܐ ܡܬܠܝܘܬܐ. ܗܕܝ ܡܐ ܦܠܛ؟ 7 minutes. 7 minutes ago. ܕܝܠܗ ܡܘܦܠܐ كاميرا. ܡܢ ܡܘܦܠܐ ܠܗ؟ ܐܢܐ ܝܕܥ ܩܒܠ ܗܘ. كاميرا. ܟܡܝܠ ܓܘ ܥܘܡܪܐ. ܓܘ ܥܘܡܪܐ. ܓܘ ܥܘܡܪܐ ܐܬܐ. ܠܐ ܐܡܪܝ ܐܬܝ ܬܘܢ. ܠܐ. ܟܠܚ ܦܪܩܐ. ܐܡܪ ܩܡ ܠܗ. ܐܡܪ